ຄົນເຮົາສ່ວນມາກເນາະ ຂ້າຜູ້ອື່ນເພື່ອຕົວເອງເດ້. ຫາຍາກເດ້ ຄົນທີ່ຈະຂ້າຕົວເອງເພື່ອຜູ້ອື່ນ ໜ້ອຍນັກໜ້ອຍໜາ. ສ່ວນມາກກໍມີແຕ່ແບບນັ້ນແຫຼະ ຂ້າຜູ້ອື່ນເພື່ອຕົນເອງ. ຍາກນັກໜາທີ່ຈະຂ້າຕົວເອງເພື່ອຜູ້ອື່ນ. ຄົນເສຍສະຫຼະທຸກຢ່າງເພື່ອຜູ້ອື່ນໄດ້ຢູ່ດີກິນດີ ຕະຫຼອດທັງໄດ້ເຫັນທຳ ອັນຄືຈຸດໝາຍ. ຄວາມມີມານະທິດຖິຂອງເຂົາ ເຂົາກໍຂ້າ ໝາຍເຖິງຄົນທີ່ຂ້າຕົວເອງເພື່ອຜູ້ອື່ນ. ຄວາມມີຊື່ສຽງ ຄຳຄະລະຫາ ນິນທາ ກ່າວຕູໃສ່ຮ້າຍຕ່າງໆ ເຂົາກໍຂ້າ ຂ້າອອກຈາກຈິດໃຈຂອງເຂົານະ. ແລະ ຄວາມເຫັນແກ່ຕົວ ເຂົາກໍຂ້າຄວາມເຫັນແກ່ຕົວຂອງເຂົາເອງ. ນັ້ນລະເອີ້ນວ່າຄົນດີ. ຄົນດີຄືຄົນທີ່ເສຍສະຫຼະເພື່ອຜູ້ອື່ນໄດ້ ແມ້ກະທັ່ງຊີວິດເຈົ້າຂອງເອງ. ຖ້າຜູ້ໃດເຫັນຄົນຈັ່ງຊັ້ນ ຄວນຮັກສາໄວ້. ບໍ່ມີຫຍັງຊິມີຄ່າຍິ່ງກວ່າຄົນດີ. ຄົນດີພຽງຄົນດຽວສາມາດທຳໂລກ ທຳຈັກກະວານໃຫ້ຮົ່ມເຢັນໄດ້. ມີພະພຸດທະເຈົ້າ ແລ້ວກະຄູ່ບາລະມີຂອງພະອົງນັ້ນແຫຼະ. ທັງຝ່າຍຜູ້ຍິງແບບຜູ້ນັ້ນຄືພະນາງພິມພາ, ທັງຜູ້ຊາຍກໍຄືພະໂຄດົມ. ເຫັນບໍ່ ເຮົານານໆຈັ່ງມາມີທີໜຶ່ງເນາະ. ນອກນັ້ນກໍເວົ້າອວດອ້າງເຈົ້າຂອງວ່າເກັ່ງ ວ່າເດັ່ນ ວ່າດີ. ເວົ້າຂີ້ຕົວະໄປ ເພາະສະນັ້ນ ແຕ່ວ່າຖ້າເຮົາເຫັນຄົນດີພຽງຄົນດຽວ ສາມາດທຳໂລກ ແລະ ຈັກກະວານໃຫ້ຮົ່ມເຢັນມາກ ຈັ່ງຊັ້ນລະ ສະຫຼະທຸກຢ່າງເພື່ອຜູ້ອື່ນໄດ້ ແມ້ກະທັ່ງຊີວິດຕົວເອງ. ຜູ້ໃດເຫັນກໍຮັກສາໄວ້ເອົາເດີ. ມັນບໍ່ໄດ້ມີເດ້. ບໍ່ຮູ້ວ່າຊິໃຊ້ຄົນໃນຈຳນວນເທົ່າໃດ ແລະ ຈະໃຊ້ຄົນໃນເວລາຍາວນານເທົ່າໃດອີກ. ເທົ່າໃດບໍ່ເທົ່າໃດກໍຢ່າງວ່າ ຢ່າງເລັວນີ້ 20 ອະສົງໄຂແສນມະຫາກັບ ຈຶ່ງຈະພົບພຽງຄົນດຽວ. ຢ່າງກາງ 40 ອະສົງໄຂ ຈຶ່ງຈະພົບພຽງຄົນດຽວ. ຢ່າງຊ້າ 80 ອະສົງໄຂ ຈຶ່ງຈະພົບພຽງຄົນດຽວ. ມັນທຳມະດາບໍ່ພວກເຈົ້າ? ນັ້ນແຫຼະ ອັນພວກຂ້າຜູ້ອື່ນເພື່ອຕົວເອງນີ້ ນັ່ງສາບລາບຢູ່ນີ້ແມ່ນເບິດເນາະ. ລັງແກ ຂົ່ມເຫງ ເອົາປຽບ ທຳຮ້າຍ ທຳລາຍ ກ່າວຕູ ໂຍນຄວາມຜິດ ແມ່ນເບິດ. ມັນທຳມະດາເດ້ ຂະໜາດນັ້ນແຫຼະ. ນັ້ນແຫຼະ ຕອນນີ້ເຮົາຈະຕ້ອງ ເຮົາກໍຄ່ອຍໆສະຫຼະເອົານະ. ຊິໄປທຽບແບບນັ້ນກະເຮັດໄດ້ຄືເພິ່ນແຮ່ງດີແລ້ວເນາະ ໃຜກໍດີ. ສັດທັງຫຼາຍນີ້ ຄົນທຸກຄົນຢູ່ໃນນີ້ເກີດມາເພາະຄວາມໄມ່ຮູ້ ໄມ່ຮູ້ຄວາມຢາກຂອງຕົວເອງ ໄມ່ຮູ້ຄວາມຍຶດຂອງຕົວເອງ ບໍ່ຮູ້ຕັນຫາອຸປາທານຂອງຕົນເອງ. ສະແຫວງຫາແຕ່ຄວາມສຸກ ຄວາມທຸກບໍ່ໄດ້ສະແຫວງຫາ. ເກີດມາເພາະຄວາມໄມ່ຮູ້ ແຕ່ພະໂພທິສັດເຈົ້າເກີດມາເພາະຄວາມຮູ້. ເກີດມາເພາະຄວາມຮູ້ ເກີດມາເພາະຄວາມຢັ່ງລົງເຫັນອຸປະນິໄສໝູ່ສັບພະສັດທີ່ກຳລັງຈົມຢູ່ໃນກອງທຸກ. ຕ່າງກັນເດ້. ສັດທັງຫຼາຍນີ້ເກີດມາເພາະຄວາມໄມ່ຮູ້ ແຕ່ວ່າພະໂພທິສັດເຈົ້າເກີດມາເພາະຄວາມຮູ້. ຕ່າງກັນບໍ່ລະ? ຄຳວ່າເສຍສະຫຼະມັນທຳມະດາເດ້ ບໍ່ແມ່ນວ່າເພິ່ນບໍ່ຮູ້ເດ້ ຮູ້ໂພດ ເພິ່ນບໍ່ໄປຊື່ໆ ເຫຼືອຕົນຄົນ. ນັ້ນແຫຼະ ບັດນີ້ພວກເຮົາຈັ່ງເຫັນຄຸນຄ່າຂອງຄົນດີ ເຫັນຄຸນຄ່າຂອງຄູ ເຫັນຄຸນຄ່າຂອງຜູ້ເປັນອາຈານ. ຢ່າງວ່າຫັ້ນລະ ຄືເພິ່ນເຄີຍເວົ້າໄວ້ຫັ້ນແຫຼະ ຢ່າທຳຮ້າຍມືທີ່ຊຸ່ມ ຢ່າທຳຮ້າຍຕົ້ນໄມ້ໃບບັງທີ່ຕົວເອງເຄີຍພັກພິງ ເພິ່ງພາ ແລະ ອາໄສ ແມ້ແຕ່ການເຂົ້າໄປລະລານກິ່ງກ້ານ ແລະ ລານໃບ. ນັ້ນແຫຼະ ບຸກຄົນຜູ້ໃດໄດ້ຮູ້ທຳຈາກທ່ານຜູ້ໃດ ບຸກຄົນຜູ້ນັ້ນຍ່ອມເປັນຄູສູງສຸດຂອງເຂົາ. ແມ້ນເກີດຄວາມຜິດພາດ ໂດນກ່າວຕູໃສ່ຮ້າຍ ທັງທີ່ເປັນເລື່ອງຈິງກໍໄມ່ຈິງ ໄມ່ຄວນເຂົ້າໄປຊ້ຳເຕີມ ທຳຮ້າຍ ແລະ ທຳລາຍ. ຄວນທີ່ຈະ ປົກປັກຮັກສາເອົາໄວ້ ເພື່ອບຸກຄົນຜູ້ນັ້ນມັນຫາຍາກ ເປັນບຸກຄົນທີ່ຫາຍາກໃນໂລກ. ນັ້ນແຫຼະ ຈັ່ງຊັ້ນ ຄົນທັງໂລກມັນຄາດຄະເນບໍ່ເຖິງດອກ ສິ່ງອະຈິນໄຕສີ່ຢ່າງ ວິໄສແຫ່ງໂພທິສັດ ຄາດຄະເນບໍ່ເຖິງແນ່ນອນ. ນັ້ນແຫຼະ ບາງຢ່າງເຮົາອາດຈະເຫັນຜິດ ແຕ່ວ່າຈຸດໝາຍຂອງເພິ່ນເລິກລະອຽດເກີນຄົນທຳມະດາຊິຄິດເຖິງ ຄາດຄະເນບໍ່ເຖິງນະ. ແຕ່ວ່າເລື່ອງນີ້ກໍເປັນເລື່ອງທີ່ສະເພາະຕົນຊະ ມັນຄາດບໍ່ເຖິງດອກ. ຈັ່ງຊັ້ນລະ ຫຼາຍໆຢ່າງທີ່ເຮົາເຂົ້າໃຈເນາະ ໃນຄວາມເຂົ້າໃຈຂອງຄົນເດີ ຜູ້ນັ້ນເຈົ້າຊູ້ ຜູ້ນີ້ເຈົ້າຊູ້ ເມຍແມ່ຫຼາຍ ບາບ ຕົກນະລົກ. ບັດນີ້ຊິທຽບເບິ່ງ ກະສັດເພິ່ນກໍເຈົ້າຊູ້ຄືກັນຕົວະ ເພິ່ນມີເມຍຫຼາຍເນາະ. ແມ່ນບໍ່ລະ? ບັດນີ້ເຮົາຮູ້ເລື່ອງມັນບໍ່? ຢ່າງເຊັ່ນ ພະວິທູນບັນດິດນີ້ ມີເມຍ 1000 ໝົດເດ້ ເປັນຕາບາບ ເປັນຕາຕົກນະລົກຄືຫຍັງນີ້ເນາະ. ພວກເຮົາກໍຊິອ່ານວ່າ ຫື ຄົນເຈົ້າຊູ້ເນາະ ແມ່ນບໍ່ລະ? ຄືວ່າລະ ບໍ່ໄດ້ຮູ້ເລື່ອງ ບໍ່ໄດ້ສຶກສາແນວໝູ່ນີ້. ພະອິນດຽວນີ້ມີເມຍຈັກຄົນ ຮູ້ຈັກບໍ່? ສາມ. ບໍ່ແມ່ນແຄ່ນີ້ເດ້ ບັດນີ້ ອັນອື່ນອີກເດ້. ອຸ້ຍ ນັບກໍບໍ່ໄດ້ ບໍ່ລອດອີກແລ້ວກູ. ຕັດສິນ ໂອ້ຍ ເວົ້າຊິເວົ້າໄປທາງໃດກໍບໍ່ເວົ້າ ບໍ່ລອດອີກແລ້ວກູ ວ່າຈັ່ງຊັ້ນແຫຼະ. ບາບບໍ່? ຈັ່ງຊັ້ນແຫຼະ ຫຼາຍຢ່າງ. ສະໄໝເພິ່ນເປັນທ້າວສັກກະເທວະລາດ ຫຼື ນາຍມະຄະວັນ ພະພຸດທະເຈົ້າເຮົານີ້ແຫຼະ ທີ່ພາໝູ່ສະຫາຍບໍລິວານທັງຫຼາຍ ສ້າງຄຸນງາມຄວາມດີ ຂຸດບໍ່ນ້ຳ ຕັ້ງໂຮງທານ ຂຸດບໍ່ນ້ຳ ຕັ້ງໂຮງທານ ຊ່ອຍເຫຼືອຄົນເດີນທາງໄກ ຂຸດນ້ຳບໍ່ກໍ່ສາລາແຫຼະ ເຂົາເຈົ້າເວົ້າໂຄ້ງໆມາ ຄ່ອງກັນມານັ້ນແຫຼະ. ສະໄໝນັ້ນມີເມຍຈັກຄົນບັດນີ້? ສີ່. ຄືບໍ່ຕົກນະລົກ ຄືໄປເປັນພະອິນຢູ່ເນາະ. ນີ້ແຫຼະຄືວິໄສຂອງເພິ່ນ ເພິ່ນມີອີ່ຫຍັງທີ່ລາກເລິກຍິ່ງກວ່ານັ້ນອີກ. ຈັ່ງຊັ້ນ ບັດຕາຍໄປແລ້ວສາມຄົນນັ້ນ ຂຶ້ນໄປເປັນ ຕາຍໄປແລ້ວສາມຄົນ ໄປເກີດເປັນເມຍພະອິນຄືເກົ່າ. ມີຜູ້ໜຶ່ງໄປເກີດເປັນນົກກະຢ່າງຂາວ ຜູ້ອ້າງວ່າເຈົ້າຂອງງາມແຫຼະ ຜູ້ອັນວ່າ ໂອ້ຍ ງາມ ມີແຕ່ແຕ່ງໂຕ ເຂົາຊວນໄປເຮັດນັ້ນເຮັດນີ້ບໍ່ ຜົວເຮັດແລ້ວ ກູກໍໄດ້ຄືກັນນະ. ມັນກ່ຽວບໍ່ລະບາດນີ້? ນັ້ນແຫຼ້ວ ມັນຂຶ້ນຢູ່ທີ່ຈິດເປັນຜູ້ສັ່ງສົມເດ້ ສັ່ງສົມກຸສົນ ຫຼື ສັ່ງສົມອະກຸສົນ. ເພິ່ນສັ່ງສົມອະກຸສົນ ຄືຄວາມຫຼົງ ຫຼົງວ່າຕົວເອງມີຮູບຮ່າງໜ້າຕາສວຍງາມ ຈັ່ງຊັ້ນ ຄາແຕ່ແຕ່ງໂຕຫຼາຍ ເລີຍໄປໄດ້ແຕ່ງໂຕອີ່ຫຼີ. ພວກເຈົ້າສັງເກດເບິ່ງນົກກະຢ່າງ ນົກກະຢ່າງຂາວນັ້ນ ຊິຄ່ອຍໆຍ່ອງຍ່າງກ້າວເດ້ ຄ່ອຍໆສະງອກສະງອກໄປ ຄືນາງງາມນາງແບບຫຍັງກໍຍ່າງນັ້ນແຫຼະ. ສັກຄູ່ໜຶ່ງກໍເອົາປາກໄປຈິ້ມນ້ຳ ແລ້ວກໍໄປຖູກົ້ນເຈົ້າຂອງເອງ ແງບໆໆໆ ໄປເຊັດກົ້ນເຊັດຫຍັງນັ້ນລະ ມັນແຕ່ງໂຕ. ບາງທີກໍກາງເຊັດປີກເຊັດກົ້ນ ແຕ່ງຕົງໜ້າອົກເດ້ ມັນຊິໂຄ້ງມາແງກໆໆໆ ເຮົາສັງເກດເບິ່ງ ແມ່ນຂອງເພິ່ນເບິດເອົາໂລດ. ບັດນີ້ກໍໄລ່ຂົນຕາມລຳໂຕເບິດທຸກລີດຂົນ ລີດຂົນ ລີດ ລີດຕາມຂົນປີກ ລີດຕາມຂົນກົ້ນ ລີດຕາ ແລ້ວເອີ້ນວ່າຫຼົງ ຫຼົງຕົນເອງ ອັນໜຶ່ງ. ຫຼາຍຢ່າງຢູ່ທີ່ພວກເຮົາບໍ່ເຂົ້າໃຈ ແລ້ວກະບໍ່ໄດ້ສຶກສາອີ່ຫຍັງ ກໍສົມຄວນແລ້ວທີ່ບໍ່ເຂົ້າໃຈ ຈັ່ງຊັ້ນແຫຼະ. ໃຄຕົວບໍ່ຕາຍກ່ອນ ເดี๋ยวຍັງມາພໍໄດ້ຟັງອັນຫຼວງພໍ່ນີ້ເວົ້າຢູ່ນີ້ເນາະ. ນັ້ນແຫຼະ ຕາຄອນຈັ່ງຊີ້ກໍໃຄຕົວບໍ່ຕາຍກ່ອນແໝເນາະ. ເປັນຕາຕາຍແຕ່ດົນແລ້ວເດ້ ບໍ່ຈັກຫຍັງ ແລ່ນໄປຫາລອດທ້ອງຊ້າງ ລອດທ້ອງພະຍານາກ ແລ່ນໄປໃຫ້ເຂົາສະເດາະເຄາະໃຫ້ ເດິກດື່ນທ່ຽງຄືນ ຕີ 1 ຕີ 2 ບໍ່ໄດ້ຫຼັບໄດ້ນອນ. ກັບມາເຂົາບອກໄປທາສີບ້ານຈັ່ງຊິລວຍວ່າຊັ້ນ ຜີບ້າ ແລ່ນໄປຈ້າງຊ່າງ ທຸກກວ່າເກົ່າອີກ. ໄດ້ເງິນ ທັງໄດ້ເງິນຊື້ສີ ທັງຈ້າງເຂົາພ້ອມ ມີຊຸແນວໂລດ. ນັ້ນແຫຼະ ວ່າແຕ່ເຂົາບອກເຮັດຫຍັງເຮັດໂລດ ບໍ່ຈັກຫຍັງ. ນັ້ນແຫຼະ ເຂົາວ່າອັນນັ້ນດີ ອັນນີ້ດີ ຟ້າວໄປບູຊາມາ ເຂົາວ່າໄດ້ ຢ້ານແຕ່ບໍ່ໄດ້. ແມ້ກະທັ່ງຄຳວ່າບູຊາຍັງບໍ່ທັນໄດ້ພໍ ຍັງບໍ່ທັນໄດ້ພາກັນເຂົ້າໃຈຢູ່. ບູຊາແປວ່າຍິນດີ ກະທຳຕາມດ້ວຍຄວາມເຄົາລົບນັບຖື. ບູຊາແປວ່າຈັ່ງຊີ້. ແລ້ວຄົນຊຸມື້ນີ້ບູຊາຄືເອົາເງິນໄປຊື້ ແມ່ນບໍ່? ເອົາບູຊາເອົາເດີນີ້ ຫຼຽນນີ້ ລຸ້ນໂລກມາກລາບຫາຍນີ້ ລຸ້ນລວຍພັນລ້ານ. ນັ້ນແຫຼະ ພວກໂລກມາກລາບຫາຍ ເພິ່ນຢາກລວຍຫຼາຍເນາະ ເພິ່ນກໍເອົານຳເຂົ້າໄປ ລາບກໍຫາຍຕົວະ. ພວກເຈົ້າບໍ່ມີເງິນຊື້ລາບລະ ພວກເຈົ້າເອົາໄປຊື້ຫຼຽນລຸ້ນໂລກມາກລາບຫາຍລະເນາະ ແຕ່ສິນ ແພງຫວງໄວ້ເດ້ບາດນີ້. ເຂົາເອົາວ່າ ສວດເທົ່ານັ້ນຈົບ ເທົ່ານີ້ຈົບເດີ ເອົານັ້ນບູຊົງບູຊາເຂົາ ໄປເອົາເຮັດນຳເຂົາບາດເນາະ. ໂອ້ຍ ສວດຢູ່ວ່າຊັ້ນ ເອົ້າ ສວດຈົນຄໍຟົ້ງອອກ ມຶງສວດໂລດວ່າ ແລ້ວມັນໄດ້ຊະລະ. ເຮັດຫ້ອງຢ່າງດີ ປັດ ຫວງຄືຫຍັງນີ້ ຢ້ານຄົນເຂົ້າໄປຊູນໄປໃກ້ເນາະ. ບໍ່ຈັກບໍ່ ອັນຕອນຫວງນີ້ແມ່ນຫຍັງ ເປດຄັກໆເດ້ ຕອນຫວງຫິ້ງພະ ຕອນຫວງອັນນັ້ນ ຕອນຫວງອັນນີ້ ດ່າເຂົາ ບໍ່ຢາກເຂົ້າໄປໃກ້. ຈັ່ງຊັ້ນແຫຼ້ວ. ນີ້ຄືຄວາມຫຼົງ ເກີດມາເພາະຄວາມໄມ່ຮູ້. ສັດທັງຫຼາຍນີ້ເກີດມາເພາະຄວາມໄມ່ຮູ້ ບໍ່ຮູ້ວ່າຕົວເອງກຳລັງສະແຫວງຫາຄວາມທຸກເດ້. ທີ່ຈິງກໍ ແຕ່ແທ້ທີ່ຈິງກໍຄືປາດຖະໜາຄວາມສຸກ ແຕ່ຄວາມທຸກໄມ່ປາດຖະໜາ ຈຶ່ງສະແຫວງຫາຄວາມສຸກ ແຕ່ບໍ່ຮູ້ວ່າທຸກນັ້ນນະ ລໍຢູ່ຂ້າງໜ້າ ລໍຢູ່ຂ້າງໜ້າເລີຍລະ. ພວກເຈົ້າກໍສະແຫວງຫາໄປ ນີ້ແຫຼະ ຈັ່ງຊັ້ນ ເພາະວ່າເຮົາບໍ່ຮູ້ ແຕ່ວ່າໂພທິສັດເພິ່ນຮູ້ເດ້. ເພິ່ນກໍນຳຕ່າງໆມາຄອຍປອບປະໂລມ ມາຄອຍແນະນຳ ເພື່ອໃຫ້ເຂົ້າສູ່ທາງແຫ່ງຄວາມຈິງ ສູ່ທາງທຳແຫຼະ ຄືສູ່ທາງແຫ່ງຄວາມຈິງກໍດີ ພາເຮັດເບິດທຸກຢ່າງ ສະຫຼະຕົນເອງ ເປັນຕົວຢ່າງໃຫ້ເບິ່ງໝັ້ງ ສາລະພັດນະ ຫຼາຍຊາດຫຼາຍຢ່າງຢູ່ເດ້ ໃນປະເທດໄທເຮົານະ ຊິເວົ້າເລື່ອງເກີດເປັນກະຕ່າຍ ກໍຢູ່ບ້ານຫ້ວຍຊາຍຄຳສະອີນເດ້ ພະໂຄດົມເຮົາ ໂດດເຂົ້າກອງໄຟໃຫ້ພະລືສີ ຜູ້ເຂົ້າຊານສະມາບັດ 8 ກໍວ່າໄປ ນັ້ນແຫຼະ. ເພິ່ນກໍເລັ່ງລັດບາລະມີເພິ່ນເອງ ເປັນເຫ້ຍກໍຢູ່ຫັ້ນແຫຼະ ເປັນໄກ່ກໍຢູ່ຫັ້ນອີກ ຜູ້ຢູ່ຫ້ວຍຊາຍຄຳສະອີນຫຼາຍຊາດຢູ່ເດ້. ຈັ່ງຊັ້ນແຫຼະ ອັນນີ້ເວົ້າພໍເປັນຕົວຢ່າງ ເກີດເປັນ ອັນນີ້ຄືສະຫຼະຕົນເອງນີ້ ເຫັນບໍ່ນີ້ ຂ້າຕົວເອງເພື່ອຜູ້ອື່ນ ມີຢູ່ບໍ່ລະ? ຫ້ວຍ ເຮົາມາຂ້າຜູ້ອື່ນເພື່ອຕົນເອງເດ້ເຮົານີ້ ເນາະ ຕາສິນ ບໍ່ຂ້າໂຕຕາຍໄປເດ້ ກູຂ້າຜູ້ອື່ນໄປເດ້ ຈັ່ງຊັ້ນແຫຼະ ເວນຍ່ອມລະງັບດ້ວຍການຂ້າເຈົ້າກຳນາຍເວນເດ້ກູນີ້. ເນາະ ຕາສິນ ເຮົາເອົາແນວນັ້ນເນາະ. ຈັ່ງຊັ້ນແລ້ວ ເພິ່ນນັ້ນຂ້າຕົວເອງເພື່ອຜູ້ອື່ນ ເລັ່ງລັດ ເພື່ອໃຫ້ເລັ່ງລັດບາລະມີ ມັນຕ້ອງແລກມາເດ້ ມັນບໍ່ທຳມະດາເດ້ ຕ້ອງເອົາຊີວິດເຂົ້າແລກ ເຂົ້າແລກເອົາຈິງໆເດ້ພວກນີ້. ພວກເຮົາເດ້ ໂອ້ຍ ຂໍສ້າງກຸຕິສ່ວນໂຕໄດ້ບໍ່? ຕິດແອໄດ້ບໍ່? ເນາະ. ບາງຫັ້ນກໍບໍ່ດີ ບາງນີ້ກໍບໍ່ດີ ຊື້ນເຊຍ ຮ້ອນໂພດ ມີເນັດບໍ່? ແລ້ວກໍຊິ ແລ້ວຄົນຍ້າຍໜີ ເພາະວ່າບໍ່ມີເນັດ. ໂອ້ຍ ອີຫ່າມຶງເອີຍ ມຶງຊິໄປຕາຍໃສກໍໄປໂລດ ວ່າຊັ້ນ. ບໍ່ມີເນັດ ມັນເວົ້າ. ອີຜີພຸ້ນ ແຕ່ຈິງເຈົ້າຮູ້ຈັກຜີພຸ້ນບໍ່? ນັ້ນແຫຼະ ເລືອກນະ ບາງພວກກໍເລືອກ ກຸດຫຼັງນັ້ນກຸດຫຼັງນີ້ ເລືອກໄປເລືອກມາ ເລືອກດູຫຼາຍ ໃຫ້ໄປຢູ່ບ້ານເດີ ເອົາດີໆເດີ. ນັ້ນແຫຼະ ໂອ້ ມັນສະບາຍຄັກແລ້ວຢູ່ນີ້ນະ. ເຮົາເຄີຍລຳບາກມາກ່ອນ ເລີຍບໍ່ຢາກໃຫ້ຜູ້ໃດມາລຳບາກ ແຕ່ວ່າກັບກາຍເປັນຄວາມຂີ້ກຽດຂີ້ຄ້ານ ກັບກາຍເປັນຄວາມເຫັນແກ່ຕົວຊ້ຳ. ໂອ້ຍ ເຮັດນຳຄົນມັນເປັນຕາຕົບປາກຄືຫຍັງນີ້ເດ້ເນາະ. ເຮັດນຳໝາກໍຍັງໄລ່ໜີແລ້ວເດ້ ຢ່າລືມເດ້. ວິທີປະຕິບັດກໍເປັນຂອງທີ່ເຮົາກັ່ນກອງອອກມາແລ້ວ ກໍເປັນຂອງທີ່ເຮັດງ່າຍ ເຮັດໄດ້ຕະຫຼອດການເວລາ. ຈັກຊິເອົາແບບໃດອີກເນາະ. ບໍ່ມີຜູ້ໃດໄປກ້າຕາຍແບບເຮົາໄປເຮັດມາດອກ ເບິດຢູ່ນີ້ ເອົາຮອດພະຢູ່ນີ້ເບິດນີ້ແຫຼະ. ເບິດນີ້ເຮົາດຽວນີ້ແຫຼະ ຊິຢູ່ແບບບໍ່ເຫັນໃຜນີ້ ລອງເບິ່ງແດ່ວ່າ ຊົ່ວຊິລວບລວມກັ່ນກອງອອກມາ ເອົາອັນນີ້ແຫຼະວ່າ ງ່າຍແລ້ວ ເຮັດໄດ້ຕະຫຼອດແລ້ວ. ບອກເບິດທັງວິທີທຳ ບອກເບິດຄວາມທຸກຄວາມຮູ້ສຶກອີກ ຄວາມຮູ້ສຶກປີຕິນີ້ຊື່ວ່າຈັ່ງຊີ້ ຄວາມຮູ້ສຶກເປັນແບບນີ້ ປີຕິນີ້ ເອົານີ້ ນີ້ຂຸດຕະກາປີຕິເດີ ຂົນລຸກຂົນພອງສະຈົງກ້າວ ຂົນຄີງລຸກວູບໆວາບວາບ ລຸກເປັນໝ່ອງກະບອກ ສະເພາະທ້າຍທອຍກໍມີ ສະເພາະຂະໝັບກໍມີ ສະເພາະຄີງກໍມີ ໂອ້ຍ ບອກບໍ່ຖືກແນວ. ຄະນິກາປີຕິ ເວລາຈິດມັນອີ່ມ ມັນຍອມຮັບປຶບ ຈຸກກຶກເຂົ້າຕົງຄໍ ແໜ້ນໜ້າອົກ ແຕ່ວ່າບໍ່ແມ່ນແໜ້ນຊິຕາຍ ອີ່ມແໜ້ນແບບ ແລ້ວກໍມັນຊິມີນ້ຳຕາໄຫຼ ນີ້ກໍບອກທຸກຄວາມຮູ້ສຶກອີກ. ຜະລະນາປີຕິ ມີອາການໂຍກຊ້າຍໂຍກຂວາ ໂຍກໜ້າໂຍກຫຼັງເດີ ເປັນຄືຈັ່ງເຮົານັ່ງຢູ່ໃນອ່າງນ້ຳ ແລ້ວເປັນຄື້ນນ້ຳນິ້ມໆ ບອກເບິດ. ໂອກັນຕິກາປີຕິ ມີແສງສະຫວ່າງເກີດຂຶ້ນເດີ ປຶບ ທາງພຸ້ນແພັບ ທາງນີ້ປັບປັບແພັບໆ ເກີດໃກ້ເກີດໄກ ຫຼືນິມິດຕ່າງໆກໍເກີດຂຶ້ນຕ່າງໆ ນັ້ນ ບອກເບິດທຸກອັນ. ອຸພົງຄາປີຕິຈັ່ງຊີ້ ມັນຄືຊິເຮົາ ຄືຊິລອຍຂຶ້ນໄປຂ້າງບົນເດ້ ບາງທີກໍຍືດຂຶ້ນແບບນີ້ ບາງທີກໍຮ່າງກາຍນີ້ເບັ່ງຂຶ້ນ ໃຫຍ່ພອງຂຶ້ນ ຈັ່ງຊີ້ກໍບອກເບິດ. ບາງທີຄິດຕົກພະວັງເດີ ວູບ ດິ່ງລົງ ບໍ່ທັນໄດ້ເຂົ້າສູ່ພະວັງຄະຈິດ ຕົກໃຈກ່ອນ ສະດຸດສະດຶ້ງຄືນມາ ຢ້ານຕາຍເດີ ນີ້ກໍບອກ. ນີ້ລະ ພະວັງຄະຈະລະນະ ພະວັງຄູປະເສດ ພະວັງຄະຈິດ ຈັ່ງຊີ້ ບອກເບິດ. ງ່າຍແລ້ວ ແຕ່ວ່າຍາກນຳ ປະຕູປິດບໍ່ແຈບ ປະຕູປິດບໍ່ແຈບ ຢາກປ່ຽນໂຖສ້ວມໃໝ່ ນັ່ງບໍ່ໄດ້ ບໍ່ສະດວກ ເຮັດຫຼາຍຢ່າງ. ຕິດແອໄດ້ບໍ່? ພັດລົມຜູ້ລະສອງອັນ. ໂອ້ ເປັນດັ່ງນີ້ນະ. ແລ້ວເບິ່ງຊັ້ນແລ້ວ ແຕ່ວ່າຕິດແອໄດ້ບໍ່? ບັດຫຼວງພໍ່ກໍບໍ່ຕິດແອ ຄືຊິກ້າຕິດແອເນາະ ແມ່ນບໍ່? ຫຼວງພໍ່ກໍບໍ່ໄດ້ມີເດ້ແອ ຜູ້ໃດຊິກ້າຕິດຢູ່ບໍ່ວະ? ເຂົາມາກຸມຕິດໃຫ້ ດ່າເຂົາຊ້ຳ ຟາດຖິ້ມແມ່ງເລີຍໂລດເດ້. ພະກຳມະຖານແມ່ງກໍຊິມາຕິດແອ ຈັ່ງຊັ້ນແລ້ວ. ບໍ່ແມ່ນ ມັນບໍ່ເໝາະ ບໍ່ແມ່ນສິ່ງທີ່ຕ້ອງນຳມາດອກ. ຕັ້ງແຕ່ພັດລົມກໍຫຼູຫຼາແລ້ວ. ໂອ້ຍ ຖ້າອີ່ພໍ່ໃຫຍ່ບົວຢູ່ ທຸບຖິ້ມເບິດກຸຕິຫຼັງໃດມັນກໍ່ປູນຂຶ້ນມາ. ອີ່ພໍ່ໃຫຍ່ບົວແນວນັ້ນເດ້ ທຸບອີ່ຫຼີເດ້. ໄຟຟ້າກໍບໍ່ໄດ້ໃຊ້ ໄຕ້ຕະກຽງກັບທຽນ. ໝອນກໍບໍ່ໄດ້ມີ ທຳມະດາບໍ ນອນແປ້ນໂຄໂລ. ນ້ຳກໍໃຄຢູ່ແຕ່ເພິ່ນໃຫ້ອາບນ້ຳ ທຳມະດາຕິ. ກາແຟກໍບໍ່ໄດ້ມີເດ້ ໂທລະສັບກໍບໍ່ໄດ້ໃຊ້ເດ້ ນຳດວງຕານີ້ ນອນແປ້ນໂຄໂລເດ້. ເຈົ້າບໍ່ເອົາອີ່ຫຍັງມາ ຄືເຈົ້າກໍບໍ່ມີໝາກຫົ່ມເຈົ້າລະ ເຈົ້າຕ້ອງເອົາເອງເບິດທຸກຢ່າງ ຂະໜາດນັ້ນລະ. ນັ້ນແຫຼະ ນອນແປ້ນໂຄໂລ ນັ້ນ ທຽນຢູ່ຫັ້ນ ໄປເອົາ ເທົ່ານັ້ນໜຶ່ງເດ້ ໝ່ອງຊິໄປເອົາທຽນ. ນັ້ນແຫຼະ ມັນຕ່າງກັນຫຼາຍ. ອັນນີ້ຫ້ອງນ້ຳກໍຢູ່ໃນໝ່ອງນອນນັ້ນແຫຼະ ຫຼືຊິເຮັດໃສ່ດາກໄວ້ເດ້ເນາະ. ເນາະ ບາດວ່າຊິຍ່າງມານີ້ ຍາກນຳອັນເຮັດບັນໄດເລື່ອນອີກລະ ກູນີ້ບາດນີ້. ມັນດີຄັກແລ້ວ ພໍລະ ໃຜກໍດີ ຍ້າຍກຸດພຸ້ນຍ້າຍກຸດພີ້ ຈັກຊິເອົາຈັ່ງໃດກັນແນ່ ຈັກໝ່ອງໃດມັນຊິຖືກໃຈເນາະ. ມາເຮັດນຳຄວາມບໍ່ຮູ້ວ່າເຈົ້າຂອງກຳລັງເຮັດໄປຕາມຕັນຫາ ຄືຄວາມຢາກ ອຸປາທານຄືຄວາມຍຶດ ຍຶດຫຍັງ? ຍຶດສະບາຍ. ຢາກໄດ້ແບບນັ້ນ ຢາກໄດ້ແບບນີ້ ຢູ່ໝ່ອງໃດກໍບໍ່ພໍໃຈ. ຢູ່ໝ່ອງໃດມັນກໍຄັນຄືເກົ່າແຫຼະ ຕາໝາຂີ້ເລື່ອນມັນເກີດຂຶ້ນແລ້ວເນາະ. ມັນບໍ່ໄດ້ຕຳໜິໂຕມັນເອງເດ້ ມັນຕຳໜິສະຖານທີ່ໝ່ອງອື່ນເດ້. ຈັ່ງຊັ້ນລະ ພວກເຮົາພະຍາຍາມຢູ່ໃນລົມຫາຍໃຈໝັ້ງ ຢູ່ໃນຄວາມຮູ້ສຶກໂຕເອງໝັ້ງ ຢ່າໄປຢູ່ນຳຫ້ອງນ້ຳດອກ ຢ່າໄປຢູ່ນຳກຸດງາມຫຼືບໍ່ງາມດອກ ຢ່າໄປຢູ່ນຳໝ່ອງມີເນັດຫຼືບໍ່ມີເນັດດອກ ບໍ່ກ່ຽວກັບເນັດ. ຈັ່ງຊັ້ນລະ ຫຼາຍຄົນ ບາງພວກກໍສ້າງໄປແລ້ວ ມັນກໍຍາກນຳເປັນເຈົ້າຂອງອີກ ເລີຍບໍ່ເປັນອິດສະຫຼະ ຜູ້ໃດຊິມາພັກກໍບໍ່ໄດ້ຈັ່ງຊີ້ ກໍເລີຍບໍ່ຢາກໃຫ້ເຮັດ ກຸຕິກໍດີ ບໍ່ຢາກເຮັດສ່ວນໂຕໃຜໂຕມັນ ເອົາໄປມາເຕັມວັດມີແຕ່ຂອງສ່ວນໂຕ ເລີຍຜູ້ອື່ນຢູ່ບໍ່ໄດ້. ນັ້ນແຫຼະ ແຕ່ຜູ້ໜຶ່ງໄດ້ເຮັດແລ້ວກໍໄດ້ເຮັດອີກເດ້ ຕໍ່ວ່າຄວາມນັ້ນຄວາມນີ້ເນາະ ຖ້າດ່າກໍວ່າເຮົາດ່າເດ້ເນາະ ບໍ່ດ່າຊື່ເດ້ ໃຫ້ໜີພ້ອມພຸ້ນລະ. ຈັ່ງວ່າຫຼາຍອັນຫຼາຍຢ່າງ ນີ້ເອີ້ນວ່າຂ້າຜູ້ອື່ນເພື່ອຕົວເອງ. ໄປເຮັດສະຖານທີ່ນີ້ມັນກໍຄັບແຄບເຂົ້າ ຄັບແຄບເຂົ້າ ຜູ້ອື່ນເລີຍບໍ່ອາດສາມາດຊິເຂົ້າມາຢູ່ນຳໄດ້. ນັ້ນແຫຼະ ຄວາມເຫັນແກ່ຕົວ ຮຽກວ່າຂ້າຜູ້ອື່ນເພື່ອຕົວເອງ. ເປັນຫຍັງຄືບໍ່ຂ້າຕົວເອງເພື່ອຜູ້ອື່ນ? ນັ້ນແຫຼະ ເປັນຈັ່ງຊັ້ນ. ພະພຸດທະເຈົ້າເຮົາເປັນຕົວຢ່າງຢູ່ ແຕ່ວ່າພວກເຮົາກໍບໍ່ສຶກສາ. ຖ້າເຮົາເວົ້າອີ່ຫຍັງມາແດ່ ກໍຄອຍກໍທຽບແຕ່ໃຫ້ແຕ່ເຮົານີ້ເດ້. ອີ່ຫຼີເດ້ ບໍ່ທຳມະດາເດ້ ເວົ້າບໍ່ຖືກ ເວົ້າຜິດເນາະ ຄືບໍ່ໄປເຮັດຢູ່ແຕ່ເຈົ້າຂອງບຸ. ນັ້ນແຫຼະ ແບບນັ້ນເຮັດແບບນີ້ ມາສັ່ງເຮົາໃຫ້ເຮັດແບບນັ້ນແບບນີ້ອີກ. ສາຫະກະຈໍມາໜຶ່ງ ເຮັດຈັ່ງຊັ້ນ ເຮັດຈັ່ງຊີ້ ຈະເປັນນັກບໍລິຫານແລ້ວບັດນີ້ ແຕ່ວ່າບໍ່ບໍລິຫານຕົວເອງ ບໍລິຫານຜູ້ອື່ນ. ເປັນລັກສະນະນັ້ນຫຼາຍ ພວກຖືໄມ້ບັນທັດມາວັດຜູ້ອື່ນເນາະ ຕົວເອງບໍ່ໄດ້ຢູ່ ຕົວເອງບໍ່ໄດ້ຄຸກຄີ ຄິດຢາກວ່າຈັ່ງໃດກໍວ່າ. ອັນລະ ຫຼາຍຢ່າງຢູ່ດອກ. ໂອ້ ເຄື່ອງຊັກຜ້າກໍມີຕັ້ງຫຼາຍ. ເສື້ອມັນກໍແລ່ງສອງໂຕໜຶ່ງ ປັ່ນຢູ່ກວາງຫຼວງ ກວາງຫຼວງ ກວາງຫຼວງ. ໂອ້ຍ ກູກໍງຶດຫຼາຍ ບໍ່ມີມືບໍ? ຕັ້ງແຕ່ກີ້ຜູ້ໃດປັ່ນໃຫ້ ຕັ້ງແຕ່ມັນບໍ່ມີກໍເລີຍ ເສື້ອບາງໆ ມັນກໍແລ່ງໜຶ່ງແໝ ເນາະ. ນັ້ນແຫຼະ ຊັກເອົາແດ່ ສ່ຳນັ້ນໜຶ່ງ. ລຸ້ນຜ້າຫົ່ມພຸ້ນນະກໍໄຄເນາະ. ເສື້ອສອງໂຕ ຫຼາຍຢ່າງຢູ່ດອກ. ເຮົາໄປຢູ່ໃນປ່ານີ້ ມຸ້ງມີແຕ່ກົດນັ້ນແຫຼະ ບໍ່ມີພັດລົມ ບໍ່ມີເຄື່ອງອຳນວຍຄວາມສະດວກໃດໆທັງສິ້ນ. ບໍ່ມີຮອດໄຟສາຍເດ້ ມີແຕ່ທຽນ ເບິດ ແລ້ວກໍພາເຂົ້າໄປໝ່ອງໃດໝ່ອງໜຶ່ງ ພໍໄດ້ຂໍໄດ້ກໍ ໃນວັດເຂົາເຈົ້ານີ້ກໍຂໍເອົາ. ບາງທີມັນຍາກແມ່ງຫຍັງກະດໍ ບໍ່ເອົາເລີຍ. ພຸດທິບໍ່ທຳມະດາເດ້. ມາຄິດເບິ່ງຄັກໆ ເອົາ ມັນຊິມາຍາກອີ່ຫຍັງກັບນ້ຳຈັ່ງຊີ້? ແຕ່ເກີດມາມັນກໍບໍ່ມີຫຍັງຕົວະ. ມັນຊິມາຫາເອົານັ້ນເອົານີ້ອີ່ຫຍັງອີກ ນຳໄປເລີຍ ໄປແບບດຳມືດໄປເລີຍລະ ໂຕຕາຍ. ແນວຢູ່ແນວກິນກໍບໍ່ໄດ້ມີແບບນີ້ດອກ. ພວກເຮົາມັນສະບາຍແລ້ວ ພະຍາຍາມຂ້າຕົວເອງເພື່ອຜູ້ອື່ນຊະ ຂ້າຄວາມຢາກຂອງຕົວເອງ ຂ້າຕັນຫາ ຂ້າອຸປາທານ ຂ້າຄວາມຍຶດ. ເຮົາຊິບໍ່ໄດ້ກັບມາຂ້າຜູ້ອື່ນອີກ ເຂົ້າໃຈບໍ່ລະ? ຖ້າຂ້າຕັນຫາ ອຸປາທານ ຂ້າກິເລດໃນຫົວໃຈຂອງໄດ້ແລ້ວ ເຮົາຈະບໍ່ໄດ້ກັບມາຂ້າຜູ້ໃດອີກເລີຍ. ເຮົາຈະບໍ່ໄດ້ກັບມາກິນຜູ້ອື່ນອີກ. ບໍ່ຕ້ອງມາສອນຮວກ ບໍ່ຕ້ອງມາໃສ່ຂີ້ກົບນ້ອຍ ບໍ່ຕ້ອງມາຫາໝົກຮວກ ບໍ່ຕ້ອງມາທຸບຫົວປານັ້ນ ປົ່ນ ບໍ່ຕ້ອງໄປເອົາແມງດາມາໃສ່ໃຫ້ມັນຫອມ ແມ່ນບໍ່ລະ? ຈັ່ງຊັ້ນຕົວະ. ນັ້ນແຫຼະ ຈຶ່ງວ່າຈົ່ງຂ້າຕົວເອງເພື່ອຜູ້ອື່ນຊະ. ຖ້າເຮົາຂ້າຕົວເຮົາໄດ້ ຜູ້ອື່ນກໍລອດຫຼາຍ. ສ່ວນມາກເຮົາມັນຂ້າຜູ້ອື່ນເພື່ອຕົວເອງ ແມ່ນບໍ່ລະ? ຢາກກິນໝົກຮວກເດ້ ຢາກກິນກົບນ້ອຍເດ້ ຢາກກິນກົບໃຫຍ່ເດ້ ຢາກກິນຂົ້ວໜູ ຢາກກິນ ກິນລາບກະແຕ, ຢາກກິນລາບບ່າງ, ຢາກກິນໝົກປາສະຫວາຍ, ຢາກກິນໝູ, ຢາກກິນງົວ, ຢາກກິນຄວາຍ, ຢາກກິນເປັດ, ຢາກກິນຫອຍແຄງ, ຫອຍແມລງພູ່, ປາໝຶກ, ກຸ້ງເນາະ. ຂ້າຜູ້ອື່ນເພື່ອຕົວເອງ ນັ້ນລະຢາກກິນ, ອັນຢາກຕົວດຽວນັ້ນແຫຼະ ຕົວຢາກ ນັ້ນລະຄືຕົວຂ້າຜູ້ອື່ນເພື່ອຕົວເອງ. ຖ້າເຮົາຂ້າຕົວຢາກຂອງຕົວເອງໄດ້ ມັນກໍເພື່ອຜູ້ອື່ນເອງດອກ. ທຸກຄົນເຮັດໄດ້ເບິດລະຊາດນີ້ລະນະ ເວັ້ນໄວ້ແຕ່ມັນບໍ່ເຮັດເນາະ ມັນຄິດເອົາ. ຂອງງ່າຍໆໜຶ່ງດອກ ໃຫ້ຢູ່ໃນຄວາມຮູ້ສຶກ ໃນອຸນາໂລມເຈົ້າຂອງ ໜ່ວງໆໜ້າຜາກ ໜ່ວງໆບົນຫົວ ໜ່ວງໆ ເນິບໆເຂົ້າໄປໃນກະດານໜ້າຜາກ ຫຼືບາງຄົນກໍເຢັນລະຫວ່າງໂພງຈະມູກ ຕະຫຼອດທັງອຸນາໂລມເຈົ້າຂອງເອງ ເປັນຄູ່ ເປັນກ້ອນໆ ກໍວ່າໄປ. ບາງຄົນກໍອີ່ມເອີຢູ່ລະຫວ່າງທ່າມກາງອົກ ຢູ່ແຄ່ນີ້ແຫຼະ ຄວາມຄິດມັນບໍ່ອອກໄປທຳລາຍໃຜດອກ. ນັ້ນແຫຼະ ມັນກໍຄ່ອຍຂ້າຕົວເອງເພື່ອຜູ້ອື່ນໄດ້ເອງນັ້ນແຫຼະ. ຂ້າກິເລດ ຂ້າຕັນຫາ ຂ້າອຸປາທານມັນບໍ່ບາບດອກ ຖ້າຂ້າຜູ້ອື່ນມັນຊິບາບ. ຂ້າອະໄລໄມ່ບາບເນາະ. ຖ້າຂ້າຄວາມໂກດກໍສະແດງວ່າຂ້າຄວາມໂລບພ້ອມຕົວະ ມັນຈັ່ງບໍ່ໂກດ. ຄົນເຮົາມັນມີຄວາມໂກດ ຄວາມໂມໂຫໄດ້ ກໍເພາະວ່າມີຄວາມໂລບເດ້ເນາະ. ຂ້າອັນໜຶ່ງມັນກໍຂ້າທັງສອງນັ້ນແຫຼະ. ຊັ້ນ ຂ້າຄວາມຢາກເຈົ້າຂອງ ຂ້າເບິດທຸກຢ່າງ. ມັນກໍເລີຍເກີດໄປໂລບໂກດຫຼົງຂອງຕົວເອງເລີຍໝົດເລີຍ ຄວາມຢາກຕົວດຽວ. ເຮົາຄິດເບິ່ງຊີວິດພວກເຮົາຜ່ານມາທັງເບິດນີ້ ລຽບລຽງເບິ່ງເດີ. ເຮົາໄດ້ເຄີຍໄດ້ທຳອະໄລເພື່ອຜູ້ອື່ນ ໂດຍໄມ່ຫວັງສິ່ງໃດຕອບແທນຫຼືໄມ່? ບໍ່ມີ. ຖ້າວ່າຊ່ວຍເຂົາກໍຫວັງໃຫ້ເຂົາຊ່ວຍຄືນ ຫຼືຫາຜົນປະໂຫຍດກຳໄລໄປໃນພາຍພາກໜ້າ. ຖ້າເຂົາບໍ່ຊ່ອຍເດ ຖ້າເຂົາບໍ່ມີເວລານັ້ນນີ້ເດ ກໍຄິດເອົາເອງ ກໍວ່າເຂົາອີເນລະຄຸນ ບັກເນລະຄຸນ ແມ່ນບໍ່ລະ? ກໍໄປທວງບຸນຄຸນກັບເຂົາອີກຕ່າງຫາກ. ນັ້ນແຫຼ້ວ ໃຫ້ທຸກຄົນໄລ່ລຽງເບິ່ງເຈົ້າຂອງດີໆ ຕັ້ງແຕ່ເກີດມາຈົນເທົ່າດຽວນີ້ ເຄີຍທຳອະໄລເພື່ອຜູ້ອື່ນໂດຍໄມ່ຫວັງສິ່ງໃດຕອບແທນຫຼືໄມ່? ຢ້ານບໍ່ມີຈັກຄົນຢູ່ເນາະ. ນັ້ນແຫຼະ ເພິ່ນບອກວ່າຄົນທີ່ໄດ້ຟັງທຳເທົ່ານັ້ນຈຶ່ງຈະເຂົ້າໃຈໄດ້. ເພິ່ນເອົາຄວາມຈິງໃນການກະທຳຄຳເວົ້າ ໃນຄວາມຄິດເຈົ້າຂອງເອງທີ່ມັນມີມາ ມາເວົ້າ ມາສະແດງໃຫ້ຟັງ ເລື່ອງຂອງຕົວເອງແທ້ໆ ຕົວເອງຍັງໄມ່ຮູ້ຢູ່ ຈັ່ງຊັ້ນ. ຈັ່ງບອກວ່າພະຍາຍາມຂ້າຕົວເອງເພື່ອຜູ້ອື່ນເດີ. ຂ້າຕົວເອງນີ້ ຂ້າຕັນຫາ ຂ້າຄວາມຢາກ. ເຮົາຊິບໍ່ໄດ້ກັບມາຂ້າໃຜອີກເພື່ອຕົວເອງ. ນັ້ນແຫຼະ ພະຍາຍາມ ມັນບໍ່ໄດ້ເອົາມີດເອົາຄ້ອນເດີ ມັນເອົາສະຕິເປັນອາວຸດ. ມັນເອົາສະຕິ ເອົາຄວາມນຶກ ນຶກເຖິງລົມ ລົມຫາຍໃຈປຶບ ອາການປີຕິເກີດກາງຄິ້ວໜ້າຜາກປຶບ ບົນຫົວປຶບ ກໍຢູ່ກັບຄວາມຮູ້ສຶກດຽວນັ້ນແຫຼະ. ແມ່ນພະຍາຍາມ ແມ່ນອີ່ຫຍັງຊິເກີດຂຶ້ນກໍຕາມ ຢ່າພະຍາຍາມໄປສົງໄສກັບມັນ. ເຂົ້າສູ່ໝວດໃນລຳດັບຂອງຜູ້ເກີດນິມິດຕ່າງໆ ຫຼືສະພາວະປາກົດການຕ່າງໆ ໝວດນີ້ ເມື່ອຈິດມັນຕັ້ງໝັ້ນດີແລ້ວ ຈິດຕັ້ງໝັ້ນ ຄວາມລະອຽດລະອໍຂອງຄວາມຄິດທີ່ມັນຢູ່ໃນຄວາມຄິດ ມັນເລິກ ມັນຊິສະແດງພາບປາກົດການຕ່າງໆໃຫ້ເຫັນ ເກີດເປັນເລື່ອງລາວຕ່າງໆ ໃຫ້ເຮົາຮູ້ເຮົາເຫັນເດ້. ເຮົາຈຶ່ງເກີດຄວາມສົງໄສເດ້ບັດນີ້ ນັ້ນຄືຫຍັງ ນີ້ຄືຫຍັງ ລະເຮັດຈັ່ງໃດ ນີ້ ເຮັດຈັ່ງໃດຢາກຂະຈັດມັນອອກ ຫຼືບາງທີກໍຢາກໄດ້ຄຳຕອບວ່າ ສະຫຼຸບວ່າຈິງຫຼືບໍ່ຈິງພ້ອມເດ້. ວິທີລະນິມິດນີ້ກໍຄືບໍ່ຕ້ອງໄປສົນໃຈມັນດອກ. ວິທີລະຄືບໍ່ນຳເຂົ້າມາຄິດວ່າຄືຫຍັງ ນີ້ຄືອະໄລ ຈິງຫຼືເທັດ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກ ຄວນທຳຢ່າງໃດ ບໍ່ຕ້ອງ ຢູ່ກັບຄວາມຮູ້ສຶກໃນກາຍຢ່າງດຽວ ທັງໆທີ່ມັນມີນັ້ນແຫຼະ. ນິມິດມັນປາກົດຂຶ້ນ ເຮົາກໍເບິ່ງມັນ ແມ່ນບໍ່ເບິ່ງມັນກໍເບິ່ງເອົາເອງອັດຕະໂນມັດຂອງມັນຢູ່ແລ້ວ ມັນບໍ່ໄດ້ຕັ້ງໃຈເບິ່ງ ມັນບໍ່ໄດ້ຕັ້ງໃຈໃດໆທັງສິ້ນກໍຊ່າງ. ນີ້ວິທີລະ ເກີດຫຍັງຂຶ້ນກໍຊ່າງ ຈົ່ງພະຍາຍາມຢູ່ກັບຄວາມຮູ້ສຶກຕົວ. ບາງຄົນກໍຮູ້ສຶກຕົວດ້ວຍລົມຫາຍໃຈເຂົ້າອອກ ບາງຄົນກໍຮູ້ສຶກຕົວດ້ວຍອາການປີຕິປາໂມດ ລະຫວ່າງທ່າມກາງອົກ ບາງຄົນກໍຮູ້ສຶກຕົວຄວາມນິ້ມໆໜ່ວງໆ ເໜິບໆ ຕຶງໆ ບົນຫົວ. ບາງຄົນກໍຢູ່ໃນລະຫວ່າງກະດານໜ້າຜາກນີ້ ຢູ່ຈັ່ງຊີ້ ປາກົດການຫຍັງເກີດຂຶ້ນກໍຊ່າງ. ແມ່ນກະທັ່ງວ່າສະພາວະທີ່ເຂົາເຈົ້າເອີ້ນສະພາວະເຜົາກຳ ນັ້ນແຫຼະ ກາຍເປັນຊິເປັນຜູ້ຮັບກຳເອງດອກ. ຊຶ່ງບາງຢ່າງມັນກະບໍ່ແມ່ນເດ້ ເຮົາໄປໃຫ້ຄວາມສຳຄັນ ເຮົາໄປຈໍ່ ເຮົາຢາກຫາຍ ຍິ່ງເຈັບຍິ່ງປວດເດ້. ເວລາມັນຄຣວນເປັນເລົາໆ ໃນລະຫວ່າງທ່າມກາງອົກລົງໄປຫາທ້ອງ ເປັນຄືຄົນແສບບັກໂຫກນີ້ນະ. ຖ້າເຮົາເຊົາທຳສະມາທິ ມັນກໍເຊົານຳເຮົາເດ້ ແຕ່ວ່າເຮົາບໍ່ອາດສາມາດຂ້າມຕົງນັ້ນໄດ້ນະ. ທີ່ຈິງກໍຄືຕ້ອງທຳຄວາມຮູ້ສຶກຕົວຢູ່ກາງໜ້າຜາກກໍໄດ້ ຫົວກໍໄດ້ ລົມກໍໄດ້. ຈັກໄລຍະໜຶ່ງມັນກໍຄ່ອຍເຢັນ ຄ່ອຍຜ່ອນ ຄ່ອຍຄາຍລົງເອງດອກ. ນີ້ເຂົ້າສູ່ໝວດພາຍໃນແລ້ວເດ້ນີ້. ພາຍໃນ. ບາດນີ້ພວກຫຼັບຕາຕ່າງໆ ມັນຊິນິມິດຫຼາຍ ມືນຕາໂລດ. ແຕ່ວ່າຄົນທີ່ມີອຸປະນິໄສ ຫຼື ການຮູ້ການເຫັນຕ່າງໆ ໝູ່ນີ້ ແມ່ນຊິເດີນຈົງກົມຢູ່ມັນກໍເຫັນ ນັ່ງຢູ່ຊື່ໆ ມັນກໍເຫັນ. ນັ່ງເສີຍໆເດ້ ບໍ່ແມ່ນນັ່ງຄິດ. ນັ່ງຢູ່ກັບຄວາມຮູ້ສຶກຕົວ ຢືນຢູ່ກັບຄວາມຮູ້ສຶກຕົວ ຫຼື ເດີນ ຮັກສາສະຕິຕົວເອງໃຫ້ໝັ້ນຄົງໄວ້ໃນຄວາມຮູ້ສຶກໃນກາຍ. ຄິດເຖິງຄວາມຮູ້ສຶກໃນກາຍ ແລ້ວຮັກສາສະຕິ ເດີນຈົງກົມ ເດີນກັບໄປກັບມາ ໜ່ວງໆບົນຫົວ. ບາງທີ ທາງຈົງກົມເຮົານີ້ ເປັນຄືຈັ່ງມັນສູງຂຶ້ນ ສູງຂຶ້ນກໍມີເດ້. ແຕ່ວ່າກໍໄປສຸດທາງແລ້ວ ເດີນກັບມາ ເມື່ອເດີນທາງນີ້ກໍສູງ ເດີນທາງນີ້ກໍສູງ. ນີ້ບາງທີກໍເປັນແບບນີ້ ແຕ່ວ່າຢ່າສົນໃຈ ໃຫ້ຢູ່ກັບຄວາມຮູ້ສຶກຕົວເດີມ. ຖ້າມັນຢູ່ຫົວກໍຢູ່ຫົວນັ້ນແຫຼະ ໝາຍເຖິງຄວາມຮູ້ສຶກຕົວບົນຫົວ ບົນໜ້າຜາກນະ. ບາງທີມັນຈົມລົງໄປເດ້ ຫົນທາງ ທາງນັ້ນເປັນຫຼຸບວຶບ ວຶບ ວຶບ ວຶບລົງໄປ. ໃຫ້ປ້ອງກັນຕົວເອງດ້ວຍຄວາມຮູ້ສຶກຕົວ ນະ ຈຸດໃດຈຸດໜຶ່ງ ບົນຫົວກໍໄດ້ ໜ້າຜາກ ຫຼື ລົມຫາຍໃຈກໍໄດ້. ຂໍໃຫ້ຢ່າໜີອອກຈາກຖານໃຫຍ່ມັນ ຄືສະຕິປັດຖານສີ່ນັ້ນແຫຼະ ກາຍ ເວທະນາ ຈິດ ຈິດ ເວທະນາ ກາຍ ຮູ້ສຶກຕົວຢູ່ຈຸດດຽວ. ບາງທີມັນລອຍເດ້ ມັນທຳມະດາເດ້ ຍ່າງໄປຄືເຈົ້າຂອງນີ້ຍ້ວຍຂຶ້ນ ຍ້ວຍຂຶ້ນເດ້ ກ້າວວາມ ວາມ ວາມ ວາມຂຶ້ນ ຕົກໃຈ ກໍຢືນຢູ່ໝ່ອງເກົ່າຫັ້ນແຫຼະ ບໍ່ແມ່ນອີ່ຫຍັງເດ້ ຕົກໃຈ. ນັ້ນແຫຼະ ຈຶ່ງບອກວ່າທຸກຄົນໃຫ້ເອົາພື້ນຖານແໜ້ນໆ ໝັ້ນຄົງ ໃຫ້ໝັ້ນຄົງໃນພື້ນຖານແດ່. ຢ່າເພິ່ງອັນອື່ນ. ອັນນີ້ຄືວ່າລະສອນລວມ ມັນກໍເລີຍຕ້ອງເວົ້າທຸກລະດັບ. ສອນລວມເນາະ. ແຕ່ປະຖະມະຊານວິຕົກ ໝາຍເຖິງຄິດນຶກຢູ່ກັບລົມຫາຍໃຈ, ວິຈານປະຄອງເອົາໄວ້ ຢ່າຄິດເຖິງສິ່ງອື່ນ. ປີຕິເກີດ ແລ້ວເຮົາໃຫ້ມັນມາເກີດຢູ່ສະເພາະຈຸດດຽວ ກໍເລີຍເຮັດສະມາທິມືນຕາ ຫຼື ຈັບຈຸດອາລົມຊົງຊານ ເພັ່ງຢູ່ໃນຄວາມຮູ້ສຶກອັນດຽວຕົງກາງໜ້າຜາກ. ນັ່ງກໍໃຫ້ມັນຄ່ອງ, ຢືນກໍໃຫ້ມັນຄ່ອງ, ນອນກໍໃຫ້ມັນຄ່ອງ. ຢືນເດີນນອນນັ່ງ ຕະຫຼອດທັງທຳທຸກສິ່ງທຸກຢ່າງ. ກິນເຂົ້າມື້ນີ້ກໍໃຫ້ມັນຄ່ອງ, ຢ່າມັນອອກ. ຖ້າມັນຊິຂ້າມຂັ້ນ ດຶງມາກ່ອນ, ຂ້າມຂັ້ນ ດຶງມາກ່ອນນະ, ຈົນກວ່າວ່າໝັ້ນໃຈໄດ້ ບັດນີ້ຈັ່ງເລີ່ມ ໄມ່ມີລົມຫາຍໃຈ, ບໍ່ມີຄວາມຄິດນຶກເຖິງລົມຫາຍໃຈ, ແຕ່ວ່າເກີດເປັນຄວາມຮູ້ສຶກຢູ່ໃນກາຍເອງແທນເອງ. ນັ້ນແຫຼະ ເຮັດໄປ ເມື່ອຂັ້ນຕົ້ນເປັນແລ້ວ ຂັ້ນສອງເປັນເອງ, ຂັ້ນສາມເປັນເອງ, ສີ່ເປັນເອງ, ຫ້າ ຫົກ ເຈັດ ແປດ ເປັນເອງເບິດ. ເຮົາຈຶ່ງເປັນຜູ້ມີຄວາມ ເປັນຜູ້ຮູ້ຢູ່ເສີຍໆ. ນອກນັ້ນເຮົາຈະເປັນຜູ້ສັງເກດໃນຄວາມຮູ້ສຶກທີ່ມັນໄປ ຫຼື ສັງເກດຄວາມຄິດທີ່ມັນຄິດໄປເຖິງຜູ້ອື່ນ ປະມານນີ້ ແບບນີ້. ບໍ່ວ່າປະມານເລີຍ ເອົາຕົງໆເປະໆນີ້ແຫຼະ. ຈະຄ່ອງໃນປະຖະມະຊານຢູ່ແລ້ວ. ຕໍ່ມາຊັ້ນທີສອງເກີດປີຕິຢ່າງໃດຢ່າງໜຶ່ງ, ແຕ່ວ່ານີ້ເຮົາເນັ້ນເອົາຈຸດໃຫຍ່ມັນເລີຍ. ປີຕິຢ່າງໃດຢ່າງໜຶ່ງກໍຊິບໍ່ເຂົ້າໃຈອີກ. ດຽວກໍວ່າຄືຂົນລຸກເຮີ ຄືເປັນໜ້າຕຶງໆ ຄືມີໄຫ້ໄຕ ຄືແມງໄຕເຮີ ຄືເປັນໂຍກໆ ຄືເປັນສັ່ນໆ ຄືເປັນມືສະບັດ ຊັອດ ຈັ່ງຊີ້ ເປັນເຢັນໝ່ອງຫັ້ນເຢັນໝ່ອງນີ້ ຫຼື ສຽດແທງດຽດດາດໝ່ອງນັ້ນໝ່ອງນີ້ ເປັນເຂັມແທງຕີນ ເປັນເຂັມແທງຫົວໃຈ ກໍແລ້ວແຕ່ທີ່ຊິເປັນ. ກໍເລີຍເອົາຈຸດດຽວ. ໜ້າຜາກເປັນແລ້ວ ຂຶ້ນຫົວກໍຮູ້ແລ້ວ ລົງຫຼັງ ລົງໜ້າອົກຮູ້ແລ້ວ. ນີ້ແຫຼະເລີຍວ່າ ທຳຄວາມຮູ້ສຶກໂຕຢ່າງດຽວ ມັນຈະຮູ້ສຶກຕົງກາງລະຫວ່າງອົກກັບດັງ ກໍຕາມມັນ. ມັນຊິລົງຕາມແຂ້ງຕາມຂາ ທ້ອງ ອອກມາແຜ່ນຫຼັງກໍມີ ບົນຫົວກາງສະໝອງ ໜັງຫົວໜ້າ ໜັງຫົວບົນ ໜັງຫົວໜ້າຜາກ ຫຼືເລິກໆເຂົ້າໄປຕົງກາງລະຫວ່າງກະດານໜ້າຜາກ ໄດ້ທັງນັ້ນ. ນີ້ ຂໍໃຫ້ຮູ້ສຶກຕົວໄວ້ບາດນີ້ແຫຼະ. ເວລາເຮົາເດີນຈົງກົມໄປ ບາງທີມັນເປັນ ຄືເຮົາຂຶ້ນສູງຂຶ້ນ ສູງຂຶ້ນກໍມີເດ້. ມັນຊິສູງໃດກໍຊ່າງມັນ ແຕ່ວ່າມັນຊິມີອັນໜຶ່ງຈຳທາງໄດ້ຄືເກົ່ານັ້ນແຫຼະ. ມັນກໍຍ່າງໄປຍ່າງມາໃນທາງ. ຖ້າມັນລອຍກໍໃຫ້ມັນລອຍໄປໂລດ ມັນຊິລອຍ ດີກວ່າມັນຈົມດິນຕົວະ ມັນລອຍຂຶ້ນຟ້າພຸ້ນແໝ ມັນບໍ່ລອຍດອກ. ເຮັດໄປ ໂຕທີ່ ຖ້າເຮົາຄວບຄຸມຜ່ານສິ່ງເຫຼົ່ານີ້ມາໄດ້ ບາດນີ້ມັນຊິນິ່ງ ມັນຊິນິ່ງ ເປັນຄືບໍ່ມີອີ່ຫຍັງນີ້ລະ ເປັນຄືບໍ່ມີເຄື່ອງຄວາມຄິດ ບໍ່ມີທັງອີ່ຫຍັງລະ ແຕ່ວ່າຊິມີອັນໜຶ່ງຜຸດຂຶ້ນ ເປັນສັນຍາເກົ່າໆ ເລື່ອງນັ້ນເລື່ອງນີ້. ນີ້ແຫຼະ ຄວາມລະອຽດມາກຂຶ້ນ ມາກຂຶ້ນ. ສຸກ ຄຳວ່າສຸກນີ້ ເອກະຄະຕານີ້ ແປວ່າສະຫງົບເດ້. ສຸກໃດທີ່ຈະສະເໝີດ້ວຍຄວາມສະຫງົບໄມ່ມີ. ເພິ່ນເອີ້ນວ່າສຸກເອກະຄະຕານີ້ເປັນຊານທີສາມ. ຊ່ວງມັນສະຫງົບນິ່ງຄັກໆນັ້ນແຫຼະ ຈິດໃຕ້ສຳນຶກຕ່າງໆ ຫຼືສັນຍາຕ່າງໆ ມັນຈະຄ່ອຍເກີດຜຸດໄປເລື້ອຍໆໆ. ບາງທີເຮົາເລີຍຢາກຄວບຄຸມຄວາມຄິດ ວ່າບໍ່ໃຫ້ມັນຄິດແບບນີ້ ເລີຍດ່າເຈົ້າຂອງມັນ. ສ່ວນມາກມັນຊິໄປທາງເລວໆເດ້ ມັນຄິດເອົາເອງເດ້ ແຕ່ວ່າເຮົາບໍ່ທັນມັນ ເຮົາເລີຍເຂົ້າໃຈວ່າເຮົາຄິດ. ກໍເລີຍວ່າເອົາຄວາມຮູ້ສຶກໂຕເປັນໂຕປະກັນຢືນຢັນໄວ້ຊະ. ມັນຊິຄິດແນວໃດ ປ່ອຍມັນເລີຍ. ຄວາມຄິດນັ້ນຊິຖືກຮູ້ເອົາເອງດອກ ປ່ອຍມັນເລີຍ. ມັນຊິໄປຂ້າຜູ້ໃດ ສ່ວນມາກມັນໄປທາງເລວ. ມັນເຮັດໃຫ້ເຮົາວິຕົກ ມັນເຮັດໃຫ້ເຮົາວິກັງວົນເດ້. ຮຽກວ່າອະພິສັງຂານມານໂຕນີ້ ຄິດໄປເລື່ອງນັ້ນເລື່ອງນີ້. ຖ້າເອົາຄວາມຮູ້ສຶກໂຕເປັນເຄື່ອງຢູ່ໄວ້ ຫຼືເຕືອນສະຕິຕົວເອງໄວ້ໂດຍຄວາມຮູ້ສຶກໂຕນັ້ນແຫຼະ ຄວາມຄິດທີ່ມັນຈະເກີດ ມັນຈະໄປດ່າຜູ້ໃດ ມັນຈະໄປຂ້າຄູບາອາຈານທາງໃດກໍຊ່າງ ມັນຈະໄປປາດຄໍ ມັນຊິໄປຕຳໜິເພິ່ນທາງໃດກໍຊ່າງ ປ່ອຍມັນເລີຍ ແຕ່ເອົາຄວາມຮູ້ສຶກໂຕຢັ້ງໄວ້ ຢູ່ຈັ່ງຊັ້ນແຫຼະ. ປ່ອຍມັນໄປຫັ້ນແຫຼະ. ໂອ້ຍ ມັນຄິດຫຼາຍເຂົ້າຫຼາຍເຂົ້າ ມັນສຸດຄິດກໍມີເດ້ ປຶບ ເຂົ້າມາເປັນອີກແບບໜຶ່ງໄປກໍມີນະ. ຮຽກວ່າມັນເຂົ້າຊານ ເບິດຄິດ ຄິດມາເຂົ້າມາ ເຂົ້າມາເຂົ້າ ຄວາມຄິດມັນໝົດ ວຶບ ເຂົ້າເອງດອກ ອັນນີ້ ນິ່ງໄປເລີຍພວກນີ້. ຈັ່ງຊັ້ນເຮັດໄປ. ໝູ່ພະເຮົາ ເກີດຫຍັງຂຶ້ນກໍຊ່າງ ຟັງຄຳດຽວ ກັບມາລົມຫາຍໃຈເລັວທີ່ສຸດ ບໍ່ຕ້ອງໄປຫາເຫດຜົນໃດໆທັງສິ້ນກັບມັນ. ຢ່າໄປຫາຜິດ ຢ່າໄປຫາຖືກ ຢ່າໄປຫາຮ້າຍ ຢ່າໄປຫາດີ. ໃຫ້ກັບມາລົມຫາຍໃຈເປັນອັນດັບໜຶ່ງ. ມັນສົ່ງອອກນອກກັບຕົວນັ້ນ. ຖ້າມັນໄປສົງໄສນິມິດ ຖ້າມັນໄປສົງໄສຄວາມຄິດ ຖ້າມັນໄປສົງໄສໃດໆຕ່າງໆ ບໍ່ຕ້ອງໄປສະຫຼຸບວ່າຈິງຫຼືເທັດ. ຄືວ່າແມ່ນເທວະດາອີ່ຫຼີຢູ່ບໍ່? ຈັ່ງຊິວ່າມີລອຍລົງມາ ຫຼືເຫັນລອຍລົງມາ ຫຼືເດີນອອກມາຈາກລະຫວ່າງຕົ້ນໄມ້ຈັ່ງຊີ້ ເຫັນມັນຊື່ໆ. ນັ້ນແຫຼະ ເຫັນມັນຊື່ໆ ຢ່າຕ້ອງໄປສົງໄສວ່າຈິງຫຼືບໍ່ຈິງ. ເປັນເທວະດາອີ່ຫຼີຢູ່ບໍ່? ເປັນເລື່ອງຈິງຢູ່ບໍ່? ເອົາ ແຫຼະ ເລີຍວ່າເຮົາບໍ່ໃຫ້ໄປສະຫຼຸບແໝ ບໍ່ໃຫ້ໄປສະຫຼຸບວ່າຈິງຫຼືເທັດ ຮ້າຍຫຼືດີ ຜີຫຼືຄົນ. ຈັ່ງຊັ້ນແລ້ວ ເຫັນມັນກໍເຫັນໄປໂລດ ເຫັນຢູ່ໃນຫັ້ນ ເອົາໜ້າ. ຖ້າເຮົາຜ່ານຄວາມສົງໄສຕ່າງໆໄປໄດ້ແລ້ວ ອັນຈິງຫຼືບໍ່ຈິງ ຕົວເອງນັ້ນແຫຼະຊິຮູ້ເອົາເອງ ຕໍ່ໄປຂ້າງໜ້ານັ້ນນະ ຕົວເອງແຫຼະຊິຮູ້ເອົາເອງ ເທວະດາຈິງຫຼືເທວະດາປອມ. ຈັ່ງຊັ້ນ ເທວະດາປອມກໍເຈົ້າຂອງສ້າງເອງ ເທວະດາຈິງມັນມີດອກ ມັນເປັນດອກ ຜີຈິງຫຼືຜີປອມມັນເຫັນດອກ ເປດຈິງຫຼືເປດປອມມັນຮູ້ດອກ. ຂໍໃຫ້ຜ່ານຄວາມສົງໄສໄປເລື້ອຍໆ ຮຽກວ່າຜ່ານນິວອນ. ໂອ້ຍ ລະນິວອນຕົວດຽວໜຶ່ງດອກນາ. ຄຳວ່ານິວອນຕົວດຽວກໍຫ້າຢູ່ ແຕ່ວ່າຈິງໆແລ້ວມັນເປັນກ້ອນດຽວກັນ. ຖ້າສົງໄສອັນໜຶ່ງກໍໄດ້ທັງໝົດນັ້ນເອງ. ມັນມີຄວາມ ຖ້າໄປເຫັນຜີນັ້ນນີ້ ມັນບໍ່ຢາກເຫັນນະ ມັນກໍເປັນກາມະສັນທະ ພໍໃຈສະເພາະສິ່ງທີ່ມັນຖືກອາລົມຕົວເອງນັ້ນແຫຼະ. ນັ້ນແຫຼ້ວ ເອີ້ນວ່າເກີດຫຍັງຂຶ້ນກັບມາລົມ ເກີດຫຍັງຂຶ້ນຢູ່ໃນຄວາມຮູ້ສຶກຕົວ ເຮັດຢູ່ແຄ່ນີ້ແຫຼະ. ນີ້ຄືແກ້ໄດ້ທັງເບິດນັ້ນແຫຼະ ລົມຫາຍໃຈນັ້ນນະ. ຜົມເປັນຈັ່ງຊັ້ນ ຜົມເປັນຈັ່ງຊີ້ ມັນເປັນແຕ່ອະດີດແລ້ວ. ນັ້ນແຫຼະ ມັນເປັນເຄື່ອງທີ່ເຮົາຕ້ອງຜ່ານ. ຮູ້ປ່ອຍ ຮູ້ວາງ ຮູ້ຜ່ານ ຮູ້ໂດຍໄມ່ຕ້ອງດຶງເຂົ້າມາພິຈາລະນາວ່າຈິງຫຼືໄມ່ຈິງ ຮ້າຍຫຼືດີ ຖືກຫຼືຜິດ ເຫັນບໍ່? ຖືກຫຼືຜິດ ຈິງຫຼືຈິງ ຮ້າຍຫຼືດີ ຜີຫຼືຄົນ ຕ່າງໆນານາ ບໍ່ຕ້ອງ. ທີແລກມັນກໍສົງໄສຢູ່ຫັ້ນ ແຕ່ວ່າເຮົາກໍຄຸມດ້ວຍລົມມັ້ງ ອຸນາໂລມເຈົ້າຂອງເອງມັ້ງ ຄຸມມັນຢູ່ຫັ້ນ. ນັ້ນແຫຼະ ກັບມາເລື້ອຍ ກັບມາເລື້ອຍ ມັນຊິມີຍານະເອງດອກ ມັນຊິຮູ້ໃນຕົວເອງເອງດອກວ່າ ສຸດທ້າຍແລ້ວມັນກະຕ້ອງປ່ອຍ ນັ້ນນະ. ສຸດທ້າຍແລ້ວຕ້ອງປ່ອຍ ປ່ອຍຄືໄມ່ນຳເຂົ້າມາຄິດ. ຖ້າຄິດແລ້ວ ຄຳວ່າຄິດນີ້ ຕ້ອງຄິດແລ້ວຫາຜົນສະຫຼຸບພ້ອມເດ້. ເມື່ອມີຜົນສະຫຼຸບແລ້ວກໍຕ້ອງມີອາລົມເດ້. ເມື່ອມີອາລົມຕ່າງໆ ຫຼືກໍມີການຢືນຢັນຕັດສິນວ່າຜິດວ່າຖືກເດ້ ວ່າຜິດວ່າຖືກ ວ່າດີວ່າເລວ ມີເບິດທຸກຢ່າງເລີຍ ຕ້ອງໄປຢືນຢັນຕັດສິນມັນແລ້ວ. ນັ້ນແຫຼະ ຈຶ່ງບອກວ່າ ອີ່ຫຍັງກໍຊ່າງ ພວກເຈົ້າຢ່າໄປເອົາເຫດຜົນ ພວກເຈົ້າມີເຫດນັ້ນແຫຼະ ຜົນມັນຈັ່ງເກີດ. ທຳທັງຫຼາຍຍ່ອມເກີດກັບເຫດ ເຫດກໍຄືຄວາມສົງໄສ. ນັ້ນແຫຼະ ສິ່ງທັງຫຼາຍທັງປວງເກີດຂຶ້ນຈາກເຫດ. ຖ້າດັບເຫດ ບໍ່ສົງໄສ ບໍ່ນັ້ນນີ້ກັບມັນແລ້ວ ເຫດມັນດັບແລ້ວ ທຸກຢ່າງກໍດັບເອງ. ທຳທັງຫຼາຍກໍດັບເອງ. ທຳກໍຄືນັ້ນແຫຼະ ໂລກະທຳແປດກໍວ່າ ມິດສາສຳມາກໍວ່າ ຜິດຫຼືຖືກກໍວ່າ ລຽກວ່າທຳທັງເບິດ. ວ່າຊັ້ນຊິວ່າ ສັບເພ ທຳມາ ນາລັງ ອະພິນິເວສາຍະ ສິ່ງທັງຫຼາຍທັງປວງນັ້ນລະທຳກໍເລີຍ. ເພິ່ນເວົ້າລວມໃຫຍ່ໄປແລ້ວນະ ອັນນີ້ເຮົາແບກເວົ້າແບບຍ່ອຍໃຫ້ຟັງແດ່ຈັກໜ່ອຍ. ສິ່ງທັງຫຼາຍທັງປວງຄືແມ່ນເບິດນັ້ນລະທຳກໍເລີຍ. ສັບເພ ທຳມາ ນີ້ນະ ສັບເພ ຄືທັງຫຼາຍທັງປວງນະ ທຳມາ ກໍຄືສິ່ງທັງຫຼາຍທັງປວງ ສິ່ງທັງຫຼາຍທັງປວງນັ້ນແຫຼະ. ນັ້ນແຫຼະ ທຳມະ ສັບເພ ທັງຫຼາຍທັງປວງນັ້ນແຫຼະ ສັບເພ ທຳມາ ນາລັງ ອະພິນິເວສາຍະ ສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ແລ້ວກໍມີຄວາມແຕກດັບເປັນທຳມະດາ ອັນບຸກຄົນທັງຫຼາຍໄມ່ຄວນເຂົ້າໄປຍຶດໝັ້ນຖືໝັ້ນນັ້ນ. ແຄ່ເຫັນ ເຫັນປ່ອຍ ເຫັນວາງ ເຫັນຜ່ານ ໄດ້ກິ່ນປ່ອຍວາງຜ່ານ ໄດ້ລິ້ນລົດປ່ອຍວາງຜ່ານ ຮູບລົດກິ່ນສຽງປ່ອຍວາງຜ່ານ ຢ່າດຶງມັນເຂົ້າມາ ແຄ່ມັນກໍຮູ້ຢູ່ກັບມັນ ຮູ້ຊື່ໆ ຮູ້ໂດຍບໍ່ນຳມາຄິດສະຫຼຸບຫາເຫດຫາຜົນໃດໆທັງສິ້ນ. ຄົນເຮົາກ້າຫຼືກົວນີ້ເກີດຂຶ້ນຈາກຄວາມຄິດເດ້. ນັກພາວະນາໄປຢູ່ປ່າຈັ່ງຊີ້ ຜູ້ເພິ່ນໄປຢູ່ປ່າຫຼືຢູ່ຜູ້ດຽວ ເກີດວ່າມີຄົນສູງໃຫຍ່ຈັກ 2 ເມັດ ຍ່າງເຕິບໆໆໆມານີ້ ຖ້າເຮົາບໍ່ມີຄວາມຄິດອີ່ຫຍັງເລີຍ ເຮົາຊິຢູ່ກັບຄວາມຮູ້ສຶກນັ້ນ ມັນກໍບໍ່ມີກ້າ ແລ້ວກໍໄມ່ມີກົວອີກ ໄມ່ກ້າ ໄມ່ກົວ ໄມ່ຜີ ໄມ່ຄົນ ໄມ່ຮ້າຍ ໄມ່ດີ ໄມ່ຜິດ ໄມ່ຖືກ ຢູ່ກັບມັນ. ແລ້ວກໍໝັ້ນໃຈໂລດ ຖ້າຢູ່ກັບລົມແລ້ວ ຢູ່ກັບອຸນາໂລມເຈົ້າຂອງໄດ້ແລ້ວ ຫຼືຄວາມຮູ້ສຶກອັນເປັນໜຶ່ງບົນກາງຫົວ ກາງໜ້າຜາກກໍຕາມ ບໍ່ມີຫຍັງເຮັດເຮົາໄດ້ດອກ. ກໍຄືໃຫ້ໝັ້ນໃຈອັນໜຶ່ງ ມັນໃນວ່າໜຶ່ງນະ ຄືເຮົາເຫັນຜີຫຼອກນ້ອຍຫັ້ນແຫຼະ ນັ່ງຢູ່ ມັນເອົາຫົວດູນເຂົ້າມາໃນມຸ້ງກົດນັ້ນນະ ດູນເຂົ້າມາມັນກໍດູນ ມັນກໍເບິ່ງຊື່ໆ ແຕ່ວ່າກໍເຮັດຫຍັງບໍ່ໄດ້ດອກ ເບິ່ງມັນໄປ ຂອງເຂົາລະ ເຂົາກໍນັ່ງຢູ່ກາງໆມັນນັ້ນແຫຼະ ແຕ່ເຮັດຫຍັງບໍ່ໄດ້ດອກ ເພາະວ່າ ແລ້ວກໍກ້າກໍບໍ່ມີ ກົວກໍໄມ່ມີ ດີກໍບໍ່ມີ ຮ້າຍກໍບໍ່ມີ ມັນຊິຈັ່ງໃດກໍເປັນເລື່ອງຂອງເຮົາ ກໍແຄ່ເຫັນວ່າມັນເຮັດແບບນັ້ນຊື່ໆ ແຕ່ທີ່ຈິງກໍຄືເຮົາເອົາມາເວົ້າທີຫຼັງຊື່ໆເດ້ ໃນຕອນນັ້ນບໍ່ໄດ້ເວົ້າ ບໍ່ເວົ້າຄືບໍ່ຄິດ ອັນຄວາມຄືຢ່າງນັ້ນ ເຂົາເຈົ້າວ່າປິດວາຈາ ປິດວາຈາ ມັນນັ້ນແຫຼະ ເຮົາເວົ້າຫຼາຍ ມັນຫຍັງເວົ້າທັງຄວາມຄິດນັ້ນແຫຼະ ມັນຢາກເວົ້າ ຢາກເວົ້າ ແຕ່ວ່າມັນປິດວາຈາ ຄືມັນບໍ່ອອກທາງປາກ ແຕ່ວ່າມັນອອກທາງໃຈມັນນັ້ນແຫຼະ ອອກທາງຄວາມຄິດ ເວົ້າທາງໃຈນັ້ນແຫຼະ ກໍປິດວາຈາ ຮ້ອຍທັງຮ້ອຍເທົ່າໜ້າ ກໍປິດວາຈານີ້ ເວົ້າເບິດນັ້ນແຫຼະ ເວົ້າທາງຈິດ ເວົ້າທາງຄິດ ແຕ່ຫາກທຳທ່າເອົາຊົງມັນຊື່ໆ ປິດວາຈາເດ້ ເຂົ້າກຳມະຖານພິເສດວ່າຊັ້ນ ມັນກໍເວົ້າຢູ່ຫັ້ນແຫຼະ ເວົ້າຜູ້ດຽວ ຫຼືເວົ້າກັບຈິນຕະນາການແຫ່ງຕົນນັ້ນແຫຼະ ຫຼາຍຢ່າງທີ່ນຳມາເວົ້າໃຫ້ຟັງ ເພື່ອເປັນແນວທາງ ເພື່ອແກ້ໄຂຕົນເອງ ເວລາມັນເກີດເຫດການຊື່ດອກ ເວລາມັນເກີດເຫດການ ແຕ່ກໍໃຫ້ກຳລັງໃຈທຸກໆຄົນນະ ຢ່າໄປອີ່ຫຍັງຫຍຸ້ງຍາກນັກເລີຍ ເກີດຫຍັງຂຶ້ນຖິ້ມເລີຍ ຢ່າສົງໄສ ຢ່າເຍອະ ຢ່າເລື່ອງມາກ ຢ່າປະສາດ. ເກີດຫຍັງຂຶ້ນກັບລົມຫາຍໃຈ, ເກີດຫຍັງຂຶ້ນຢູ່ໃນຄວາມຮູ້ສຶກໂຕ, ໜ່ວງໜ້າຜາກໝັ້ງ ຫົວໝັ້ງ ເຢັນໃນໂພງຈົມູກໝັ້ງ ແຄ່ນີ້. ບໍ່ຈຳເປັນຕ້ອງໄປສະຫຼຸບເອົາວ່າຮ້າຍຫຼືດີ, ຜີຫຼືຄົນ, ຜິດຫຼືຖືກ, ຜິດຫຼືຖືກ, ຮ້າຍຫຼືດີ, ຜີຫຼືຄົນ, ໃຊ່ຫຼືໄມ່ໃຊ່, ບໍ່ຕ້ອງໄປສົນໃຈ. ປຶບ ເຂົ້າມາລົມໂລດ. ສິ່ງທີ່ເຫັນແລ້ວມັນກໍຜ່ານໄປຕະຫຼອດເດ້ລະ, ມັນບໍ່ແຊ່ຢູ່ເລີຍເດ້ລະ. ບໍ່ວ່າຄວາມຮູ້ສຶກໃດໆທີ່ເກີດຂຶ້ນໃນປີຕິຫ້າ, ບໍ່ວ່າຮູບພາບອັນໃດ, ເລື່ອງລາວຕ່າງໆທີ່ເກີດຂຶ້ນໃນຕາທີ່ເຫັນ, ໃນຫູທີ່ໄດ້ຍິນກໍຕາມ, ໃນຈົມູກທີ່ໄດ້ກິ່ນ, ບາງທີຮູບ ລົດ ກິ່ນ ສຽງຂອງມັນກໍເກີດພ້ອມກັນນັ້ນແຫຼະ, ເປັນເລື່ອງເປັນລາວໄປ. ປ່ອຍມັນສະແດງໂລດ, ມັນບໍ່ແຊ່ຢູ່ໝ່ອງເກົ່າ, ມັນບໍ່ເປັນພາບນິ່ງດອກ. ພໍເຂົ້າໃຈຄຳວ່າພາບນິ່ງບໍ່? ມັນບໍ່ແຊ່ຢູ່ນັ້ນແຫຼະ, ມັນບໍ່ນິ່ງຢູ່ຈັ່ງຊັ້ນແຫຼະ, ມັນກໍໄປເລື້ອຍ ໄປເລື້ອຍ. ຖ້າເຂົ້າໃຈຄຳວ່າ ມັນກໍແຄ່ເກີດກັບດັບ, ອັນນີ້ເກີດ ອັນນີ້ດັບ, ເລື່ອງນີ້ເກີດ ເລື່ອງນີ້ດັບ. ໂອ້ ແບບນີ້ນີ້ເອງ, ມັນກໍຢູ່ຂອງມັນເອງດອກ. ທີແລກກໍທຳມະດາ ກໍສົງໄສ, ແຕ່ວ່າຕ້ອງອາໄສຄວາມພຽນພະຍາຍາມຕົວເອງ, ຄວາມພຽນກັບປັນຍາກໍມານຳກັນ. ຮອບຮູ້ໃນສິ່ງທັງຫຼາຍທັງປວງ, ເອີ້ນວ່າຄວາມຮອບຮູ້ໃນກອງສັງຂານ. ເມື່ອຮອບຮູ້ແລ້ວກໍປ່ອຍມັນອອກ. ສິ່ງໃດສິ່ງໜຶ່ງເກີດທຳມະດາ, ສິ່ງນັ້ນກໍດັບເປັນທຳມະດາ, ເປັນຮູບ ເລີຍເອີ້ນວ່າເປັນອະນິດຈັງອະນັດຕາໄປເລີຍ. ນັ້ນແຫຼະ ເຫັນປະ? ພວກເຂົາເຈົ້າອອກປ່າ ເຂົາເຈົ້າກໍຊິມີປະສົບການຫຼາຍຢູ່ນະ, ເພາະມັນຊິມີຂອງແປກໆ, ກາຍມັນກໍວິເວກ, ບໍ່ຄຸກຄີນຳໝູ່ຄະນະ, ຈິດມັນກໍວິເວກ, ໝາຍເຖິງວ່າມັນບໍ່ມີໝ່ອງເກາະໃນເລື່ອງລາວຕ່າງໆ. ມັນຢູ່ກັບລົມໝັ້ງ, ຢູ່ກັບຄວາມຮູ້ສຶກໃນກາຍ, ຢູ່ນຳລົມບົນຫົວໝັ້ງ, ກາຍກໍວິເວກ, ຈິດກໍວິເວກ. ອຸປະທິ ໝາຍເຖິງກິເລດກໍຜຸດຂຶ້ນມາບໍ່ໄດ້ແລ້ວ, ແຕ່ມັນກໍຊິມີສິ່ງໜຶ່ງຜຸດຂຶ້ນມາເອງ. ບາງທີກໍເປັນເທວະດາຈິງ, ຜີຈິງ, ເປລດຈິງ, ແຕ່ວ່າເປລດຈິງ ຫຼື ອະສຸລະກາຍຈິງ ກໍບໍ່ມາທຳລາຍເຮົາດອກ, ເຂົາກໍຢູ່ແຕ່ເຂົາ. ຈັ່ງຊັ້ນ ຫຼືເຫັນໝູ່ເຫຼົ່າພວກກາຍທິບນາກໝູ່ນີ້ ກໍວ່າໄປ, ກິນນາລີ ຫຼືຄລຸດຕ່າງໆ ກໍວ່າໄປ. ແຕ່ຖ້າເຮົາບໍ່ນຳມາຄິດ ມັນກໍບໍ່ມີຫຍັງເກີດຂຶ້ນ. ສັດບາງຢ່າງມັນແປກປະຫຼາດຄືຫຍັງ ກໍຊິເວົ້າ ມັນກໍໃຫຍ່ສ່ຳຊ້າງພຸ້ນເດ້, ແຕ່ວ່າມັນບິນໄດ້ເດ້. ລັກສະນະເໝືອນອີເກຍ ຄ້າງຄາວ, ແຕ່ວ່າປາກກັນເປັນສົບນົກ ບັກໃຫຍ່. ກໍຄືວ່າລະ ມັນຢູ່ແຖວເມືອງການຕອນ ມັນກໍຢູ່ເມືອງການ ແລ້ວກໍຢູ່ເຂດພະມ້ານຳ ທີ່ໄປເຫັນ ອີ່ຫຍັງລະ ມັນທະເລ ລະເລ ອີ່ຫຍັງນີ້ລະ, ມັນກໍບໍ່ແມ່ນນ້ຳທະເລເດ້, ມັນເປັນໜອງໃຫຍ່ໆ ເປັນເຂື່ອນຊະໄປ, ເປັນຄືເຂື່ອນນັ້ນແຫຼະ. ແຕກຕຸ້ມຈາກນ້ຳຊະກ່ອນ ຕຸ້ມຂຶ້ນ ເປັນຄົນບັກໃຫຍ່ດຳໆ ໂອ້ 4-5 ເມັດພຸ້ນລະ ອັນນັ້ນ ໂຕນັ້ນໃຫຍ່ຢູ່, ແລ້ວກໍກາຍເປັນດວງໄຟ ວູບເຂົ້າມາຫາໝັ້ງ ວູບອອກໄປໝັ້ງ ກວັດແກວ່ງຢູ່ທົ່ວທີບໝັ້ງ. ນັ້ນແຫຼະ ເຮົາກໍເບິ່ງຢູ່ຊື່ໆເດ້, ບໍ່ຄິດ ບໍ່ຄິດອີ່ຫຍັງ. ແລ້ວກໍແຕກຕຸ້ມອີກ, ມື້ໃໝ່ກໍເປັນຢ່າງໜຶ່ງອີກ. ໂຕຢູ່ເມືອງການບິນ ອັນນີ້ບິນບັກໃຫຍ່ເລີຍ ເວີບ ເວີບມາບັກໃຫຍ່ ສ່ຳຊ້າງພຸ້ນເດ້, ຂູບຶ້ມບຶ້ມລົງໃນງ່າໄມ້ ທຳມະດາບໍ່? ແຕ່ວ່າຍາມມື້ເຊົ້າມາ ເຮົາໄປເບິ່ງຕາມງ່າໄມ້ແຫ້ງ ງ່າໄມ້ຫັກ ບໍ່ມີ ບໍ່ມີເດ້. ຈັ່ງຊັ້ນແຫຼະ ມັນຫຼອກແບບນັ້ນແຫຼະ ຫຼອກໃຫ້ເຮົາຢ້ານ. ບໍ່ມີ ຮ້ອງ ຮ້ອງຄືນົກແສກ. ຈັກຊິວ່າຈັ່ງໃດລະ ຮ້ອງກໍຮ້ອງເດ້ ໂອ້ ແສບຫູພຸ້ນເດ້, ແຕ່ວ່າເຮົາບໍ່ນຳມາຄິດ ຫູກໍເລີຍບໍ່ແສບ, ຫູກໍບໍ່ແສບ ບໍ່ເປັນຫຍັງ. ແຕ່ເຫັນຢູ່ວ່າມັນເຮັດແບບໃດ ເບັນບັບ ບັບ ບັບ ເຊີນໄປເຊີນມາຢູ່ຫັ້ນແຫຼະ, ໃຫຍ່ສ່ຳຊ້າງອີ່ຫຼີເດ້, ກໍແບບຄ້າງຄາວນັ້ນແຫຼະ ແຕ່ໃຫຍ່ປານຊ້າງ. ຊິວ່າຊັດເຈນກໍບໍ່ຊັດເຈນ, ແຕ່ວ່າກໍຮູ້ຢູ່ວ່າມັນເປັນຮູບຮ່າງໜ້າຕາແບບໃດຢູ່ຫັ້ນນະ. ຖ້າຄິດນີ້ເປັນບ້າແນ່, ຖ້າຄິດນີ້ຢ້ານ ຫຼືກ້າທີ່ຈະສູ້ ຖ້າຄິດ ຫຼືກົວທີ່ຈະໜີ ຖ້າຄິດ. ແລ້ວຢູ່ຊື່ໆກໍຫຼຽວເບິ່ງຢູ່ເດ້, ແຫງນໜ້າເບິ່ງ, ແຕ່ຄວາມຮູ້ສຶກຢູ່ຫົວພີ້ ແຫງນໜ້າເບິ່ງ ມັນວິນໄປກໍຫັນຊ້າຍຫັນຂວາຕາມ ແຕ່ວ່າຄວາມຄິດເກີດຂຶ້ນໄມ່ໄດ້ ເພາະຄວາມຮູ້ສຶກຢູ່ໃນນີ້. ຈັ່ງຊັ້ນແຫຼະ ນີ້ລະພະຍາຍາມ ເຮົາຢູ່ໃນຄວາມຮູ້ສຶກຂອງຕົວເອງ ຢ່າໄປສົ່ງຈິດອອກນອກ. ເຂົາເຈົ້າວ່າສົ່ງຈິດອອກນອກ ຄືຈະໄປຄິດຫາເຫດຜົນກັບມັນວ່າມັນຄືຫຍັງ ມາຈາກໃສ ເປັນຫຍັງ ເປັນຍາດກັບກູຢູ່ບໍ່ນໍ ກ່ຽວກັນຢູ່ບໍ່ນໍ ນີ້ແຫຼະ ຫຼາຍໆ ບາງທີພາວະນາໄປເຫັນເໝືອນກັບຍາດຕົວເອງຕົກນະລົກ ຫຼືເປັນເປດຈັ່ງຊີ້ ເກີດຄວາມເສົ້າໝອງເດ້ຄົນ. ບາງທີມັນກໍບໍ່ແມ່ນຂອງຈິງວ່າເປັນຍາດຕົກນະລົກຈິງໆ ເປັນເປດ ຫຼືພໍ່ ຫຼືແມ່ນີ້ນະ ມັນຊິຫຼອກລວງໃຫ້ເຮົາວິຕົກ ເຮັດໃຫ້ເຮົາກັງວົນ ເຮັດໃຫ້ເຮົາໄປຫາວິທີແກ້ສາລະພັດ. ບໍ່ຕ້ອງ ກັບເຂົ້າມາລວມໂລດ ມັນຊິເປັນໃຜກໍຊ່າງມັນ. ເຮົາກໍທຳຂອງເຮົາເອງຢູ່ແລ້ວລະ ເວລາອຸທິດບຸນເຮົາກໍອຸທິດຢູ່ແລ້ວ ຢ່າໄປຈໍມັນເປັນເລື່ອງເປັນລາວອອກມາແໝ. ມັນກໍດຶງມາແລ້ວວິຕົກ ກິນບໍ່ໄດ້ນອນບໍ່ຫຼັບ ເກີດຄວາມໝອງໃຈ ບໍ່ສະບາຍໃຈຢູ່ຫັ້ນແຫຼະ. ໃຫ້ຖິ້ມເລີຍ ມັນຈະເປັນຈິງໆ ເປັນຄົນຈິງໆ ເປັນຜີຈິງໆ ຫຼືເປັນຍາດຈິງໆ ກໍຊ່າງ ເຮົາບໍ່ອາດສາມາດແກ້ຫຍັງໄດ້ດອກ. ແກ້ຕົງນີ້ສາກ່ອນ ແກ້ຕົງຄວາມເຫັນເຈົ້າຂອງສາກ່ອນ ແກ້ຄວາມຄິດເຈົ້າຂອງ ເພື່ອບໍ່ໃຫ້ລົງຄວາມເຫັນວ່າຜິດວ່າຖືກວ່າຮ້າຍວ່າດີວ່າຜີວ່າຄົນ. ຢູ່ນິ່ງຈົນເຂົ້າໃຈໄດ້ ມັນຮູ້ນາ ໃຜກໍດີ ມັນຮູ້ໃນຕົວເອງນາ. ນັ້ນແຫຼະ ຈຸດໝາຍດຽວນັ້ນແຫຼະ. ຖ້າມັນຮູ້ຈັກ ຖ້າມັນເຖິງຕົງນັ້ນໄດ້ແລ້ວນັ້ນ ມັນບໍ່ຖາມໃຜດອກວ່າ ອັນນີ້ຈິງ ອັນນີ້ບໍ່ຈິງຫັ້ນນະ ມັນບໍ່ຖາມໃຜເດ້. ເອົາລະ ນີ້ແກ້ພາຍໃນແຕ່ລະອົງ ພະກໍດີ ຄົນກໍໄດ້ ໄດ້ທັງເບິດ. ຖ້າມັນໄປເຈີເຫດການແນວນັ້ນ ຖິ້ມໃຫ້ເບິດ. ນັ້ນແຫຼະ ສຸດທ້າຍ ແຕ່ຮ່າງກາຍເຮົາບໍ່ຢາກຖິ້ມເນາະ ເຮົາກໍຕ້ອງຖິ້ມເດ້. ຮ່າງກາຍນີ້ຜູ້ໃດກໍຮັກ ຜູ້ໃດກໍຫວງເດ້ເນາະ. ອັນໃດດີ ອັນໃດແຊບ ເອີຍ ຊື້ມາມັນກິນ ອັນໃດງາມ ຊື້ມາປະດັບຕັກແຕ່ງ. ຫູບໍ່ມີຮູກໍເຈາະ ແມ່ນບໍ່ລະ? ຢາກງາມຫຼາຍ ໃສ່ຕຸ້ມຫູ. ແຂນກໍຫານາລິກາມາໃສ່ ຫາກ້ອງແຂນມາໃສ່ ຈັ່ງຊີ້ແຫຼະ. ຄິ້ວຢູ່ດີໆ ງາມໆ ກໍໄປຫາຖອນອອກເບິດ ໄປເອົາຂີ້ຖ່ານໄຟມາຂຽນເອົາ ບິດໆ ບ້ຽວໆ ຈັ່ງຊັ້ນແຫຼະ. ໂອ້ ມັນເປັນຈັ່ງຊີ້ ພວກນີ້ບ້າເນາະ. ນັ້ນແຫຼະ ມັນຮັກແພງຂະໜາດໃດ. ເຖົ້າຄືເກົ່າເດ້ຫັ້ນນີ້. ຫາແນວມາລູບໄວ້ ເຕັງຕຶງໄວ້ ອອຍອອບອຸຫຼານໄວ້ ເຖົ້າຄືເກົ່າ ເຕັບເສບຢູ່ຄືເກົ່າຫັ້ນແຫຼະ. ສຸດທ້າຍກໍຕາຍຄືເກົ່າຫັ້ນແຫຼະ. ຄວາມຕາຍກັບອຸປະສະມານຸສະຕິມັນກໍໃກ້ໆກັນນັ້ນແຫຼະ. ຄົນເຮົາລະຢູ່ປາສະຈາກຄວາມກົວຕາຍໄດ້ແລ້ວ ມັນກໍບໍ່ມີບັນຫາ. ຈັ່ງຊັ້ນ ແຕ່ວ່າຕ້ອງຂ້າຕັນຫາ ປັນຫາ ຂ້າຕັນຫາຂອງຕົວເອງສາກ່ອນ. ຮູ້ເທົ່າທັນຄວາມຢາກນະ ຄືການຂ້າຕັນຫາ. ປຶບ ມັນກຳລັງຊິຄິດໄປຢາກໄດ້ນັ້ນເປັນນີ້ ຖ້າຮູ້ທັນມັນ ມັນກໍປັບເຂົ້າມາຫູດັງເອງດອກນາ. ຄົນມັນຝຶກເບື້ອງຕົ້ນໄດ້ຊຳນານດີແລ້ວ ໄປອີກແລ້ວ. ຖ້າຄົນຢູ່ຄວາມເຄີຍຊິນກັບອຸນາໂລມ ແລ້ວກໍບົນຫົວໄດ້ ພໍແຕ່ມຶງໄປແລ້ວເນາະ ປັບມັນຂຶ້ນມາເອງດອກບັດນີ້ ແລ້ວກໍໜ່ວງໆໆຢູ່ນີ້. ນຸ່ມໆ ໜ່ວງໆ ເຢັນໆ ຢູ່ໃນຕົວເອງນັ້ນແຫຼະ. ບາງຄົນກໍປີຕິປາໂມດເກີດຂຶ້ນລະຫວ່າງທ່າມກາງອົກ ອີ່ມເອີບ ຄວາມຄິດກໍຄິດໄປ ຜູ້ຮູ້ກໍຢູ່ຕ່າງຫາກເດ້ ບໍ່ຢູ່ໃນຕົວເອງເດ້ ແຕ່ວ່າມັນກໍຢູ່ໃນລະຫວ່າງນັ້ນແຫຼະ. ຊິວ່າຮູ້ຢູ່ຈັ່ງໃດລະ ຫາມັນນີ້ ມັນກໍຢູ່ຊັ້ນແຫຼະ. ນັ້ນແຫຼະ ຄວາມຄິດກໍຄິດໄປ ຄວາມຮູ້ສຶກຕົວກໍເຫັນ ຜູ້ຮູ້ກໍຮູ້ກໍເຫັນ. ບໍ່ໄປຫ້າມຄວາມຄິດ ບໍ່ໄປສະໜັບສະໜູນຄວາມຄິດ ແຕ່ຄວາມຄິດກໍໄປ. ມັນເໝືອນກັບສາມໂຕ ເໝືອນກັບສາມອັນເດີ. ຮູ້ກໍຮູ້ຢູ່ຈັ່ງຊີ້ລະ ໄປ ໃນລະເວີງວ່າງອັນນີ້ລະຮູ້. ແຕ່ວ່າກໍຮູ້ລົມຫາຍໃຈພ້ອມ. ສຳລັບຜູ້ຮູ້ລົມຫາຍໃຈ ສຳລັບຜູ້ຮູ້ຄວາມຮູ້ສຶກກາງໜ້າຜາກ ບົນຫົວ ນຳທ່າມກາງອົກ ຫຼືມັນເຄື່ອນໄປແຕ່ໃນເຮືອນກາຍຕ່າງໆກໍຕາມ ບໍ່ໜີຈາກຖານມັນດອກ. ກາຍເວທະນາຈິດ ຈິດເວທະນາກາຍ ສ່ວນທຳຄືສິ່ງທັງຫຼາຍທັງປວງທີ່ເຂົ້າມາທົບ ເຮົາບໍ່ສົງໄສ ເຮົາບໍ່ດຶງເອົາ. ແລະ ຝຶກໄປ ຈົ່ງຂ້າຕົວເອງເພື່ອຜູ້ອື່ນ ໃຫ້ຜູ້ອື່ນຢູ່ດີມີສຸກ. ເອີ້ນວ່າຂ້າຕັນຫາເຈົ້າຂອງນີ້ເດ້. ບໍ່ແມ່ນເອົາມີດໄປແທງດັງເຈົ້າຂອງເດ້ ມັນໄປແທງຄໍເຈົ້າຂອງເດ້. ຄວາມໝາຍມັນ ຫຼືວ່າຢາກແທງກໍແທງໂລດລະວ່າ ເພິ່ນກໍຄືກັນນັ້ນລະເນາະ. ຢູ່ດົນມັນຊິບາບຫຼາຍກວ່າເກົ່າ. ເໝືອນພະໂຄຕິກະ ພະໂຄຕິກະ ມັນເປັນອະກຸສົນລະກຳນຳທັນແລ້ວນະ ທີ່ເພິ່ນປາດຄໍເຈົ້າຂອງເອງ. ພໍແຕ່ປາດປຶບກໍເຂົ້າການຊົງຊານ ຈະເລີນຊານ ແລ້ວກໍເຮັດຈິດໃຫ້ວ່າງ ບັນລຸອະລະຫັນຊ້ຳ. ນັ້ນຄືເປັນບຸບພະກຳຂອງເພິ່ນດອກ ຄົນລະຢ່າງກັນ. ອັນຫຼາຍໆຢ່າງທີ່ນຳມາທຽບ ເຮົາກໍເຮັດຕາມທີ່ເຮົາເຮັດໄດ້ນັ້ນແຫຼະ. ອັນໜຶ່ງ ເອົາລົດຢ່ອນຕົນມາ ພວກທີ່ທຳການທຳງານຢູ່ ພວກທີ່ມີຄວາມຢາກລວຍຢູ່ ແຕ່ວ່າກໍແຍ່ງຄວາມຄິດໃນການນຶກ ໃນການປຸງແຕ່ງອອກມາແດ່ ໂດຍການເຮັດໝັ້ງເລັກໆນ້ອຍໆ ມື້ໜຶ່ງຈັກສາມເວລາ ກ່ອນທີ່ຈະຫຼັບ ຫຼັບເຂົ້າໄປໃນຊານເຮົາເອງ ໜ່ວງບົນຫົວກໍຕາມ ຫຼືລົມຫາຍໃຈກໍຊ່າງ. ແຕ່ວ່າຜູ້ໃດຊິໄດ້ກຳໄລມາກນີ້ ຊິເຄັດລັບມັນກໍຄື ນອນຊົງຊານພ້ອມກັບການຟັງທຳ ຟັງໄວ້ ເປີດຢູທູບໄວ້ ຕົວະມັນຕໍ່ກັນໄດ້ຢູ່ແໝ. ເຮົາກໍໂຫຼດ ເຮົາກໍຫຍັງ ເຂົາເອີ້ນອັດໄວ້ ບັນທຶກໄວ້ ອີ່ຫຍັງຫັ້ນນະ. ຟັງໄປ ຫຼັບເວລາໃດກໍບໍ່ຮູ້ເມື່ອເດ້ນັ້ນ. ອີ່ຫຼີເດ້. ຫຼືຕາຍແລ້ວບໍ່ມາເກີດອີກພຸ້ນເດ້. ນິບພານເລີຍກໍມີເດີ. ບໍ່ແມ່ນເວົ້າຫຼິ້ນເດ້ ເວົ້າຈິງໆເດ້. ພະພັກຄຸ ຟັງພະພຸດທະເຈົ້າເທດນີ້ເດ້ລະ ຕາຍຊ້ຳ ອະລະຫັນຊ້ຳ ໄປນິບພານຊ້ຳ. ນາຍຈຸລະຄາດ ພະສາລີບຸດເປັນຜູ້ເທດ. ຂະນະທີ່ຟັງຢູ່ນັ້ນນະ ໄດ້ອະນາຄາມີແລ້ວ ພໍດີຕາຍໃຈຂາດເປັນອະລະຫັນເລີຍ. ນັ້ນ ນີ້ອີກຕົວຢ່າງໜຶ່ງ. ພະໃຫຍ່ສຸດໂທທະນະ ບິດາພຸດທະເຈົ້າຊ້ຳຕົວະ. ໂອ້ຍ ຖ້າຊິເວົ້າເລື່ອງຂ້າຄົນ ເພິ່ນຍັງຂ້າຫຼາຍດອກ. ເພິ່ນເປັນກະສັດ ນັກຮົບ ກວ່າຊິຕັ້ງບ້ານຕັ້ງເມືອງໄດ້ ກໍຂ້າລັນຟັນແທງກັນ ແຍ່ງຊິງນັ້ນນີ້ກັນ. ກໍ່ກູ້ເປັນເມືອງຂຶ້ນມາແລ້ວກໍແຕ່ງຕັ້ງເສນາອາມາດອັນນັ້ນອັນນີ້ອີກ. ບັດນີ້ຢາກໄດ້ລູກໄປສືບສະກຸນ ເອົາເບິດນັ້ນແຫຼະ ໃນຄອບຄົວຂອງແມ່ໃຫຍ່ສິລິມະຫາມາຍາ ປະຊາບໍດີ ແລ້ວກະກີສາໂຄຕະມີ ໂອ້ ບໍ່ແມ່ນ ອັນນັ້ນແຫຼະ ກໍແມ່ນຢູ່ດອກ. ມີຢູ່ໃນເອື້ອຍນ້ອງສາມສີ່ ເອົາເບິດຕົວະ ຢາກໄດ້ລູກເວີຍ. ຈັ່ງຊັ້ນແລ້ວ ບາບບໍ່ລະ? ຄືໄປອະລະຫັນຢູ່ເນາະ. ແລ້ວເຂົາເຕັມໃຈ ອັນນັ້ນບໍ່ໄດ້ຂົ່ມຂືນດອກ. ແລ້ວກະອີກຫຼາຍໆຄົນອີກເດ້ ບໍ່ແມ່ນແຄ່ນັ້ນເດ້ ບໍ່ແມ່ນແຄ່ມີໃນແຄ່ບັນທຶກຕຳລາເດ້. ຫ້ວຍ ພຸດທະເຈົ້າທັງຫຼາຍຕົວະ 74,000 ຄົນພຸ້ນຕົວະ. ມີນາງພິມພາເປັນໃຫຍ່ຢູ່ຜູ້ດຽວ ນັ້ນແຫຼະ. ເພິ່ນວ່າ ຖ້າຊິເວົ້ານະ ທີນີ້ເລື່ອງພະວິໄນຂອງໝູ່ສົງເຮົາກໍເອົາໄວ້ເປັນເຄື່ອງຢູ່ນຳກັນ. ເລື່ອງຂອງບາງຢ່າງ ຖ້າມັນຮັກສາຍາກ ກໍຮັກສາຄວາມຄິດເຈົ້າຂອງຢູ່ລົມຫາຍໃຈເອົາເດີ. ມັນຫັ້ງບໍ່ໄປເຮັດຫຍັງດອກ ຖ້າມັນບໍ່ມີຄວາມຄິດແປກປະຫຼາດຂຶ້ນມາແລ້ວນະ. ມັນຢູ່ໃນລົມແລ້ວ ມັນບໍ່ມີເວລາໄປທຳລາຍໃຜດອກ. ມັນບໍ່ມີເວລາໄປຕຳໜິໃຜດອກ. ຖ້າຢູ່ໃນລົມຫາຍໃຈຕົວເອງໜຶ່ງ ໃນຄວາມຮູ້ສຶກໃນກາຍຕົວເອງໜຶ່ງ ມື້ນີ້ມັນບໍ່ມີເວລາໄປທຳລາຍໃຜ ມັນບໍ່ໄປລັກໂລບໂກດຫຼົງກັບໃຜດອກ. ຢ່າຄິດຍາກ. ມັນເຮົາຮູ້ແຈ້ງພະວິໄນ ເຮົາເຫັນຮູ້ວ່າເຂົາທຳຜິດ ຈັ່ງເຮົາກໍແກ້ຫຍັງເຂົາບໍ່ໄດ້ເດ້ລະ. ມັນຢູ່ໃນກັນ ເຮົາກໍບໍ່ໄດ້ໄປຜິດນຳເຂົາເດ້ລະ ບໍ່ເປັນຫຍັງ. ເຂົາກໍຮັບຂອງເຂົາເອງຕົວະ. ຖ້າເຈົ້າຂອງຖືກດີຢູ່ແລ້ວ ກໍຊັ້ນກໍເອົາຄວາມຖືກເຈົ້າຂອງສວມແທນໃຫ້ເຂົາກໍໄດ້ຕົວະເນາະ. ນັ້ນແຫຼະ ຖ້າເຂົາຜິດກໍຊິຢ້ານເຈົ້າຂອງຜິດນຳ ມັນບໍ່ຜິດ. ເຈົ້າຂອງບໍ່ຜິດດອກ ມັນຜິດແຕ່ວ່າເຈົ້າຂອງຄິດໄປຫຍຸ້ງກັບເຂົາເອງ. ອັນນີ້ກໍແບບໜຶ່ງ. ຫຼາຍໆຢ່າງ ທີ່ບາງທີກໍກັງວົນ ກັງວົນນຳກັນ ບໍ່ຕ້ອງດອກ. ຜູ້ໃດທຳອັນໃດໄວ້ ເຂົາກໍຮັບອາລົມຄວາມຮູ້ສຶກຂອງເຂົາເອງ. ເຂົາກໍເອົາຄວາມຜິດນັ້ນສຽດແທງ ຫຼືຄວາມເຮົາຮ້ອນຂອງເຂົາມາໃຫ້ເຮົາບໍ່ໄດ້ເດ້. ແມ່ນເຮົາບໍລິສຸດແລ້ວ ເຮົາກໍເອົາຄວາມບໍລິສຸດໃຫ້ເຂົາບໍ່ໄດ້ເໝືອນກັນ. ນັ້ນແຫຼະ ຈຶ່ງວ່າມັນເປັນເລື່ອງສະເພາະເດີ. ເບິ່ງຕົນເອງ ເບິ່ງເຈົ້າຂອງຢູ່ຈັ່ງຊີ້ແຫຼະ. ພວກເຮົາມັນງ່າຍແລ້ວແຫຼະ ວິທີທີ່ແນະນຳໃຫ້ ຄວາມເປັນຢູ່ກໍງ່າຍ ສະດວກສະບາຍ ວິທີການປະຕິບັດກໍງ່າຍ ຂຶ້ນຢູ່ກັບຕົວເອງນັ້ນແຫຼະ ເລັ່ງເອົາຕົວເອງນັ້ນແຫຼະ. ສ່ວນຜູ້ຍັງທຳການທຳງານຢູ່ກໍ ທຳມັງ ນະທຳມັງ ກ່ອນທີ່ຈະຫຼັບ ເນຍ ອາລົມຈິດສຸດທ້າຍກ່ອນທີ່ຈະຫຼັບ ນຶກເຖິງພຸດທຳສົງ ລະລຶກເຖິງຄຸນເພິ່ນ ແລ້ວກໍເປີດເທດຂອງອົງໃດອົງໜຶ່ງ ກໍນອນຟັງໄປຕົວະ ໄດ້ກຳໄລເດ້ພວກນີ້ ຫຼັບໄປ ຕາຍໄປນິບພານເລີຍກໍມີ ນາຄາກໍມີ. ມັນບໍ່ມີເວລາໄປໂລບກັບໃຜແໝ ບໍ່ມີເວລາວ່າຢາກໄດ້ນັ້ນຢາກໄດ້ນີ້ເດ້ ມັນໃຄ່ຄວນໄປຕາມທຳ ແລ້ວກໍຫຼັບໄປ. ບາງທີ ຫ້ວຍ ມັນພໍ 5 ນາທີບໍ່ຕັດສິນນັ້ນ ພໍແຕ່ເປີດຂຶ້ນຫຼັບລະ ດີບໍ່ດີກຳລັງຊິໄປເປີດຫຼັບລະກໍມີ ທຳມະດາບໍ່? ໂອ້ ມັນອີ່ຫຼີເດ້ ຈັ່ງຊັ້ນແຫຼ້ວ ອີ່ຫຼີນີ້ແປວ່າຈິງໆນະ ຕ້ອງແປອີກ. ນັ້ນແຫຼະ ງ່າຍໆ ຕົວຢ່າງກໍມີຕົວະ ໃນຄັ້ງພຸດທະການນະ ກໍຍັງເວົ້າມາແລ້ວ ພະພັກຄຸ ຟັງພຸດທະເຈົ້າເທດ ບັນລຸອະລະຫັນ ຈັ່ງຊັ້ນແຫຼ້ວ ບາດນີ້ ນາຍຈຸລະຄາດຟັງພະສາລີບຸດເປັນຜູ້ເທດບອກສອນ ມີຊີວິດຢູ່ບັນລຸອະນາຄາມີ ໃຈຂາດປຶບເປັນອະລະຫັນ. ບາດນີ້ສັນຕະຕິອາມາດຂ້າຄົນຫຼາຍເພື່ອນເພື່ອນກໍເລີຍ ຟັງພຸດທະເຈົ້າເທດສີ່ບົດບາດພະຄາຖາ ບັນລຸອະລະຫັນ. ພະໃຫຍ່ສຸດໂທທະນະ ພຸດທະເຈົ້າບອກ ເຮົາຈະຫາຍໃຈໄປພ້ອມໆກັນ. ເພິ່ນດຶງສະຕິຂຶ້ນມາສາກ່ອນເດ້ ທີແລກກໍເພີ້ຢູ່ເດ້ ດຶງຂຶ້ນມາໃຫ້ເປີດໜ້າຕ່າງ ໃຫ້ລົມມັນໂກຣກ ມັນຊິໂລ່ງ ເປີດໜ້າຕ່າງເບິດທຸກບານທຸກບານ. ເພິ່ນກໍບອກໃຫ້ຫຼຽວຫັນໜ້າໄປທາງໜ້າຕ່າງ ເຫັນບໍ່ ເຫັນຫຍັງ? ເຫັນຕົ້ນໄມ້ ເຫັນໃບໄມ້ ເຫັນສີຂຽວ ອາກາດມັນທີ່ໂລ່ງໆໂປ່ງໆດີແລ້ວ. ເພິ່ນກໍເວົ້າໃຫ້ເຄີ້ມ ຄືເພິ່ນເທດນັ້ນແຫຼະ ເທດໄປເທດໄປ ບາດສຸດທ້າຍເພິ່ນກໍໃຫ້ຫາຍໃຈ ເຫັນບໍ່? ຫາຍໃຈໄປພ້ອມໆກັນ ຫາຍໃຈເຂົ້າ ຫາຍໃຈອອກ. ສຸດທ້າຍມາເພິ່ນບັນລຸແລ້ວ ນີ້ບັນລຸກ່ອນຕາຍເດ້ ອັນນີ້ບັນລຸເພິບຂຶ້ນມາ ຂຶ້ນມາກາບພະພຸດທະເຈົ້າກ່ອນເດ້ ລູກເພິ່ນເອງລະ ຖ້າເວົ້າທາງໂລກ ກາບ ບັດນີ້ຂໍລາໂທດທຸກໂທດເວນໄພ ກຳອັນໃດທີ່ມີຕໍ່ກັນ ຂໍພະອົງໄດ້ໂປດອະໂຫສິກຳ ນັ້ນແຫຼະ ຈັ່ງຊັ້ນແຫຼະ ນອນລົງຕາຍຊ້ຳ ອະລະຫັນ. ເຮັດໄປ ບອກແຕ່ແນວງ່າຍໆເດ້ ບໍ່ໄດ້ບອກແນວຍາກເດ້. ມັນຍາກຕັ້ງແຕ່ບໍ່ມີເນັດເທົ່ານັ້ນເດ້. ມີຂະໝູຂີ້ມັນກໍຍາກ ແຕ່ນັ້ນກໍບໍ່ມີເນັດຄືກັນ ເພາະວ່າມັນຫຼິ້ນເກມ ເຫັນບໍ່? ມັນຄືບໍ່ຫຼິ້ນຄັກໆ ຕອນໄປນອນຢູ່ໂຮງບານເນາະ ເຫັນແລ້ວ ໝໍເຂົາກໍຕວດບໍ່ມີໂລກຫຍັງວ່າຊັ້ນ ກໍເຈົ້າກຳນາຍເວນມັນແຊກຕົວະ ມັນບໍ່ພາວະນາ ກໍເຈັບກໍປວດນັ້ນແຫຼະ. ເຫັນບໍ່ ເຂົາຫາໂລກບໍ່? ບໍ່ ແຕ່ກູກໍເມື່ອຍ ກູກໍຫອບ ກູກໍເພຍ ກູກໍລ້າ ກູກໍມຶນຕຶງຢູ່ຫັ້ນແຫຼະ. ສົມນ້ຳໜ້າມັນ ຈັ່ງຊັ້ນແຫຼ້ວ. ແຕ່ອັນຍາມມັນເປັນນີ້ ໂອ້ຍ ດີ້ນລົນຢາກເຊົາເດ້ ແມ່ນບໍ່? ຄືບໍ່ປ້ອງກັນບໍ່ໃຫ້ມັນເປັນເລີຍແໝ ພີ້ແໝ ພາວະນາຢູ່ເຈົ້າຂອງພີ້ແໝ ຄືບໍ່ຕ້ອງໃຫ້ມັນເປັນແໝ ມັນເປັນແລ້ວດີ້ນລົນຢາກເຊົາເດ້. ເຂົ້າໃຈດີ ໃຜກໍຢາກເຊົາເບິດນັ້ນແຫຼະ ແຕ່ເປັນຫຍັງຄືບໍ່ປ້ອງກັນກ່ອນທີ່ຊິເປັນເນາະ? ແລ້ວໃຫ້ມັນມາແຊກແຊງໄດ້ຈັ່ງໃດ? ນັ້ນແຫຼະ ແກ້ເຈົ້າຂອງບໍ່ເປັນເດ້ບັດນີ້. ຈັ່ງຊັ້ນແຫຼ້ວ ສົມນ້ຳໜ້າມັນ ຈັ່ງຊັ້ນແຫຼະ ຈັ່ງວ່າແຕ່ລະຄົນ ແຕ່ລະຄົນມັນປະໝາດນະ ມັນຊິສົ່ງຄວາມຄິດ ມັນຊິມັນໃນອາລົມເດ້ ຕອນມັນຫຼິ້ນເນາະ ຕະເຣັດ ເປັງ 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 ຢູ່ຫັ້ນແຫຼະ ຕະເຣັດ ຣຸບ ເດ້ ບໍ່ເຄີຍຫຼິ້ນຈັກເທື່ອດອກ ວ່າມັນຟາດແມ່ງຖິ້ມຈັ່ງຊັ້ນ ແລ້ວກໍສູນເດ້ ໃສ່ເຂົາເດ້ບັດນີ້. ໂອ້ຍ ອີຫ່າເອີຍ ມັນກໍເຄິ່ງເຟິງຢູ່ ກໍຈັກແມ່ນຫຍັງ. ນັ້ນແຫຼະ ມີໂອກາດທຸກຄົນແລ້ວ ໄດ້ທຸກຄົນນັ້ນແຫຼະ. ຢ່າເລືອກນັ້ນເລືອກນີ້ຫຼາຍ ຢູ່ໝ່ອງເຊົາອັນໃດທີ່ມັນມີຢູ່ກໍຢູ່ໄປນັ້ນແຫຼະ. ຫ້ອງນ້ຳກໍ ຖ້າວ່າມັນບໍ່ມີໃນໂຕ ມັນກໍໃກ້ໆໜຶ່ງເດ້ ໃກ້ໆໜຶ່ງ ບໍ່ແມ່ນ 500 ເມດຄືເຮົາດອກ ນີ້ຄືຫຼູຫຼາແລ້ວ 500 ເມດ ນີ້ຈັກວ່ານີ້ ຖ້າຊິເວົ້າວ່າໄປປ່າບໍ່ມີເລີຍດອກ ໝ່ອງໃດກໍໝ່ອງຫັ້ນໂລດ ນ້ຳກໍບໍ່ໄດ້ອາບ ເຂົ້າກໍບໍ່ໄດ້ຄ່ອຍໄດ້ກິນພ້ອມ ເນັດກໍບໍ່ຄິດພໍ້ດອກ ບໍ່ຄືພວກຢູ່ນີ້ ຍາກແຕ່ນຳເນັດ. ແຕ່ວ່າປວກເຈາະໄມ້ແດ່ ຫຍັງມອດບະ ສົກກະປົກ ກໍບໍ່ປັດບໍ ເຈົ້າຂອງສົກກະປົກເອງ ບໍ່ຮູ້ຈັກ ຍ້າຍຈົນວ່າຊິ ຄົບຫຼັງແລ້ວກໍມີ ຈະຢາກຫົວຕົວະ. ປັດຈຸບັນເຈົ້າຂອງຫຼັງດຽວນັ້ນຄືບໍ່ໃຫຍ່ເນາະ ບັດມາຢູ່ນີ້ມັນຫຼາຍຫຼັງ ມັນໃຫ້ເລືອກ ມັນມີແຕ່ຢາກຍ້າຍ. ປັດຈຸບັນເຈົ້າຂອງຫຼັງດຽວຄືບໍ່ໃຫຍ່ບຸ ແມ່ນບໍ່ ພະຍາກອນ? ຕະຫຼົກບໍ່? ເຈົ້າວ່າ ມາຢູ່ນີ້ ຫຼັງນັ້ນກໍງາມ ຫຼັງນີ້ກໍງາມ ຫຼັງນີ້ກໍຮົ່ມ ອັນນັ້ນອັນນີ້ຄືຊິດີ ຄືຊິສະດວກ. ນັ້ນແຫຼະ ຈັ່ງຊັ້ນແຫຼະ. ເອົາ ສະມາທານ.